ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ، ܡܟܡܠܚ ܡܢܘܟܘܢ ܦܘܫܩܐ ܕܪܙܐ، ܗܡܙܡܚ ܒܣ ܬܠܬܐ ܢܘܩܙ̈ܐ. ܦܘܫܩܐ ܐܗܐ ܕܪܙܐ ܝܠܗ ܡܢ ܟܬܒܐ ܕܐܒܗ̈ܬܐ ܕܥܕܬܐ ܕܡܕܢܚܐ. ܗܡܙܡܚ ܒܣ ܢܘܩܙܐ ܩܕܡܝܐ ܐܡܝܪܢ، ܐܒܘܢ ܕܒܫܡܝܐ، ܡܢܕܝ ܬܪܝ، ܫܠܡܐ ܥܡܟܘܢ، ܩܡܘ ܝܐܡܪ ܟܗܢܐ، ܚܪܬܐ ܩܘܕܫܐ ܠܩܕܝܫ̈ܐ. ܨܠܘܬܐ ܡܪܢܝܬܐ ܗܘܡܙܡܚ ܒܣܗ ܩܡ ܗܕܟ ܘܝܕܥܚ ܘܒܝܕܥܝܐ ܝܘܚ ܐܗܐ ܨܠܘܬܐ ܐܝܡܢ ܥܒܪܗ، ܥܒܪܗ ܒܕܪܐ ܕܚܡܫܐ. ܓܘ ܕܪܐ ܕܫܒܥܐ ܦܝܫܠܗ ܡܘܙܝܕܐ ܐܠܗ ܩܕܝܫ، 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 ܡܪܝܐ ܐܠܗܐ ܚܝܠܬܢܐ، ܕܡܠܝܢ ܫܡܝܐ ܘܐܪܥܐ ܡܢ ܬܫܒܚܬ̈ܐ، ܝܢ ܐܒܘܢ ܕܒܫܡܝܐ ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܩܕܝܫ، ܩܕܝܫ، ܩܕܝܫ ܐܢܬ ܐܒܘܢ ܕܒܫܡܝܐ. ܐܝܐ ܦܝܫܠܗ ܡܘܙܝܕܬܐ ܐܠܗ ܡܪܝ ܛܝܡܬܐܘܣ، ܡܘܙܝܕܐ ܠܗ ܓܘ ܐܒܘܢ ܕܒܫܡܝܐ، ܘܡܪܝ ܝܫܘܥܝܗܒ ܒܛܠܒܐ ܝܠܗ ܕܚܕ ܓܗܐ ܦܝܫܐ ܨܠܝܬܐ ܨܠܘܬܐ ܕܐܒܘܢ ܕܒܫܡܝܐ. ܐܚܟܝ ܐܚܢܢ ܒܚܙܝܐ ܝܘܚ ܬܠܬܐ ܓܗ̈ܐ ܦܝܫܐ ܐܡܪܬܐ، ܚܕ ܓܗܐ ܒܫܪܝܬܐ ܕܪܙܐ، ܚܕ ܓܗܐ ܡܢ ܩܕܡ ܫܩܠܬܐ ܕܩܘܪܒܢܐ ܩܕܝܫܐ، ܘܚܕ ܓܗܐ ܐܚܪܬܐ ܡܢ ܒܬܪ ܫܩܠܬܐ ܕܦܓܪܐ ܘܕܡܐ ܕܡܫܝܚܐ. ܦܝܫܐ ܐܡܪܬܐ ܛܘܦܣܐ ܕܬܠܬܐ ܓܗ̈ܐ ܡܪܢ ܕܨܘܠܐ ܠܗ ܓܘ ܓܢܬܐ ܕܓܕܣܝܡܢ. ܘܕܝܠܢ ܦܝܫܠܗ ܡܘܙܝܕܬܐ ܒܪܫ ܐܒܘܢ ܕܒܫܡܝܐ ܩܕܝܫ، ܩܕܝܫ، ܐܝ ܡܪܝ ܛܝܡܬܐܘܣ ܕܐܡܝܪܢ ܐܘܢ ܩܡ ܥܒܪܗ ܒܫܩܠܐ ܝܠܗ ܡܢ ܐܫܥܝܐ 6:6 ܕܚܙܐ ܠܗ ܡܠܐܟܐ ܚܕ ܐܡܪܐ ܩܐ ܕܗܘ ܐܚܪܢܐ ܩܕܝܫ، ܩܕܝܫ، ܩܕܝܫ. ܘܩܡ ܡܬܐ ܠܗ ܐܒܗ̈ܬܐ ܓܘ ܥܕܬܐ ܐܝܟ ܡܛܠܒܐ ܕܡܪܢ ܐܡܝܪܗ، ܕܝܠܗ ܐܡܪܐ ܕܛܠܒ ܠܗܘܢ ܡܢܗ ܐܝܡܢ ܡܠܦ ܠܢ ܠܨܠܘܬܐ، ܐܡܝܪܗ ܩܐܠܗܘܢ ܗܕ ܐܝܓܗ ܨܠܝܬܘܢ ܗܕܟܐ ܨܠܝܬܘܢ، ܝܥܢܝ ܐܝܡܢ ܕܝܘܚ ܓܡܘܥܐ ܓܪܓ ܗܕ ܨܠܚ، ܣܒܒ ܡܪܢ ܨܘܠܐ ܠܗ ܓܪܓ ܨܠܚ ܠܗ، ܣܒܒ ܡܪܢ ܠܐ ܝܗܘܐ ܣܢܝܩܐ ܠܨܠܘܬܐ. ܡܢܕܝ ܬܪܝ، ܐܗܐ ܨܠܘܬܐ ܝܚܝܕܢܐ ܕܝܗܘܐ ܚܕ ܓܘܫܡܐ ܒܡܫܝܚܐ، ܗܘ ܕܝܠܗ ܦܓܪܐ ܕܡܫܝܚܐ ܒܓܢܗ. ܚܪܬܐ ܡܠܦܐ ܠܢ ܕܗܘܚ ܡܨܠܝܢ̈ܐ ܗܡܫܐ ܐܝܟ ܡܪܝ ܦܘܠܘܣ ܐܡܪܐ ܝܠܗ، ܨܠܝܡܘܢ ܕܠܐ ܩܛܥܬܐ ܕܠܐ ܡܟܠܝܬܐ. ܘܡܠܦܐ ܠܢ ܕܒܩܪܚ ܠܡܢܕܝܢ̈ܐ ܕܝܢܐ ܐܢܢܩܝ̈ܐ ܓܘ ܚܝܘܬܐ، ܕܗܡܫܐ ܗܘܚ ܛܘܝܐ ܒܬܪ ܡܠܟܘܬܐ ܕܐܠܗܐ ܘܒܩܘܪܐ ܠܡܠܟܘܬܐ ܕܐܠܗܐ ܘܫܗܘܬܐ ܠܡܠܟܘܬܐ ܕܐܠܗܐ. ܐܝܟ ܕܐܡܝܪܗ ܡܪܢ، ܛܠܘܒܘܢ ܡܠܟܘܬܐ ܕܐܠܗܐ ܘܐܢܝ ܡܢܕܝܢ̈ܐ ܒܬ ܙܝܕܝ ܠܘܟܘܢ. ܣܒܒ ܨܠܘܬܐ ܕܐܒܘܢ ܕܒܫܡܝܐ ܐܝܬ ܓܘܗ ܪܒܐ ܡܛܠܒ̈ܐ. ܡܐܟ ܡܪܝ ܢܪܣܝ ܩܝܬܪܐ ܕܪܘܚܐ ܙܐ ܡܢܗܘܪܐ ܝܠܗ ܐܠܗ ܒܐܡܪܐ ܝܠܗ ܒܪܒܐ ܦܫܝܛܘܬܐ، ܐܡܪܐ ܐܝܓܗ ܕܓܡܥ ܛܝܦܐ ܟܠܗ ܘܐܡܪ ܒܚܦܝܛܘܬܐ ܨܠܘܬܐ ܕܡܘܠܦ ܠܗ ܦܘܡܗ ܚܝܐ ܠܒܢܘܢ̈ܐ، ܘܗܕܟܐ ܐܡܪܝ: ܝܐ ܒܒܢ ܕܟܐ ܥܡܪ ܠܥܠ ܒܫܡܝܐ ܘܟܠ ܕܘܟܬܐ، ܦܐܫ ܡܩܘܕܫܐ ܒܝܢ ܫܡܘܟ ܝܐ ܡܪܢ. ܐܬܝܐ ܠܟܣܠܢ ܡܠܟܘܬܘܟ، ܐܝ ܕܡܩܘܘܠ ܠܘܟ ܩܬܢ، ܝܥܢܝ ܐܢܬ ܕܫܩܠܬ ܡܠܟܘܬܐ ܥܠ ܠܒܘ̈ܬܢ ܕܥܒܕܚ ܟܠܗ ܪܙܝܘܬܘܟ. ܗܘܐ ܪܙܝܘܬܘܟ ܕܦܐܫ ܡܘܟܡܠܐ ܒܝܢ ܪܙܝܘܬܐ ܕܚܘܒܘܟ، ܘܦܝܫܚ ܡܘܚܫܚܐ ܕܡܟܡܠܚ ܟܠܗ ܦܘܠܚܢ̈ܐ ܐܝܟ ܪܙܝܘܟ. ܐܝܟ ܕܝܠܗ ܒܫܡܝܐ، ܗܕܟܐ ܐܘܦ ܒܐܪܥܐ، ܐܚܟܝ ܐܝܟ ܪܙܝܘܬܘܟ ܚܘܫ ܒܣܡܐ ܠܢ. ܝܥܢܝ ܐܝܟ ܕܝܠܗ ܓܘ ܫܡܝܐ، ܟܠ ܡܢܕܝ ܦܐܫ ܡܘܟܡܠܐ ܐܝܟ ܪܙܝܘܬܘܟ ܝܐ ܡܪܢ. ܘܡܠܐܟ̈ܐ ܟܐ ܥܒܕܝ ܪܙܝܘܬܘܟ، ܕܝܠܗ ܐܡܪܐ ܡܠܟܐ ܕܘܝܕ، ܗܕܟܐ ܐܘܦ ܒܐܪܥܐ، ܓܘ ܨܠܡܘܟ ܘܕܡܝܬܘܟ ܗܘ ܕܝܠܗ ܒܪܢܫܐ. ܗܒܠܢ ܠܚܡܐ ܕܣܘܢܩܢܐ ܦܓܪܢܝܐ ܒܐܗܐ ܙܒܢܐ ܕܡܫܚܛܘܬܐ، ܝܥܢܝ ܕܓܪܝܒܘܬܐ ܕܝܘܚ ܒܚܝܐ ܓܘܗ ܓܘ ܕܐܗܐ ܕܘܢܝܐ. ܠܚܡܐ ܣܘܢܩܢܐ ܠܐܟܐ ܒܐܬܝܐ ܝܠܗ ܛܘܦܣܐ ܕܦܓܪܐ ܘܕܡܐ ܕܡܫܝܚܐ، ܘܒܐܬܝܐ ܝܠܗ ܛܘܦܣܐ ܕܗܡܙܡܢ ܕܐܠܗܐ ܓܘ ܚܝܘܬܢ، ܩܪܝܬ ܟܬܒܐ ܩܕܝܫܐ، ܐܢܬ ܝܠܗ ܠܚܡܐ ܕܚܝ̈ܐ. ܘܫܒܘܩ ܠܢ ܓܢܗܢ ܘܦܚܠ ܚܛܝܬܢ، ܒܝܗ ܗܘܐ ܠܢ ܓܘܢܗܟܪ̈ܐ، ܒܝܕ ܪܦܝܘܬܢ ܘܚܫܘܫܘܬܢ ܘܙܒܘܢܘܬܢ. ܡܢ ܫܒܘܩ ܠܗܘܢ ܓܢܗܬܢ ܘܦܚܠ ܚܛܝܬܢ، ܣܒܒ ܒܨܘܪܘܬܢ، ܣܒܒ ܬܢܒܠܘܬܢ ܘܚܫܫܘܬܢ، ܚܠܛܐ ܕܚܡܐ ܕܐܗܐ ܥܠܡܐ ܘܙܒܘܢܘܬܢ، ܢܦܠܚ ܓܘ ܚܛܝܬܐ. ܗܕܟܐ ܐܘܦ ܐܚܢܢ ܫܒܘܩ ܠܢ ܡܢ ܠܒܢ ܠܟܠ ܐܢܝ ܕܥܒܝܕ ܠܗܘܢ ܓܢܗ̈ܐ ܐܠܢ، ܠܐ ܢܛܪܚ ܟܝܢ ܒܠܒܢ ܥܠ ܒܪܢܫܐ، ܐܡܪܐ ܝܠܗ ܡܪܝ ܢܪܣܝ. ܘܠܐ ܡܘܪܬ ܠܢ ܠܐ ܠܓܘܪܒܐ ܘܠܐ ܣܚܣܝܬܐ، ܣܒܒ ܙܒܘܢ̈ܐ ܝܘܚ ܝܐ ܡܪܢ، ܐܠܐ ܚܝܠܘܟ ܐܚܢܢ ܘܐܠܘܟ ܗܝܒܝܢ ܝܠܗ ܐܝܢ ܕܦܪܩܐ ܠܢ ܐܢ ܢܦܠܢ ܓܘ ܓܘܪܒܐ. ܐܢܬ ܕܦܨܬ ܠܢ ܡܢ ܒܝܫܐ ܘܚܝܠܘ̈ܬܗ، ܘܡܢ ܦܠܡܐ ܘܦܢܕܘܬܐ ܕܣܛܢܐ. ܘܠܐ ܝܗܒܬ ܠܗ ܕܣܬܘܪ ܠܡܩܪܒܘܢܐ ܠܟܣܠܢ ܒܝܕ ܦܢܕܘ ܘܠܕܝܬܐ. ܣܒܒ ܕܝܘܟ ܝܠܗ ܚܝܠܐ ܐܘܦ ܡܠܟܘܬܐ، ܘܐܠܘܟ ܝܠܗ ܚܫܚܬܐ ܝܠܗ ܐܘܦ ܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܚܙܐ ܠܘܟܘܢ ܡܪܝ ܢܪܣܝ ܩܝܬܪܐ ܕܪܘܚܐ ܐܝܟ ܝܠܗ ܡܢܗܘܪܐ ܠܨܠܘܬܐ ܕܐܒܘܢ ܕܒܫܡܝܐ ܪܒܐ ܦܫܝܛܬܐ، ܐܚܘܢܘ̈ܬܝ. ܚܪܬܐ ܒܝܕܥܝܐ ܝܘܚ ܗܕܝܐ ܐܢܢܩܝܘܬܐ ܕܐܝܐ ܨܠܘܬܐ، ܩܡܘ ܚܨܐ ܠܗ ܬܠܬܐ ܓܗ̈ܐ ܓܘ ܪܙܐ، ܛܘܦܣܐ ܬܠܬܐ ܓܗ̈ܐ ܡܪܢ ܨܘܠܐ ܠܗ ܓܘ ܓܢܬܐ ܕܓܕܣܝܡܢ، ܛܠܒ ܠܗ ܙܐ ܡܢ ܬܠܡܝ̈ܕܐ ܕܨܠܝ، ܐܘܦ ܐܚܢܢ ܨܠܘܝܐ ܝܘܚ ܕܫܪܟܚ ܓܘ ܚܫܐ ܕܡܪܢ، ܓܘ ܡܘܬܐ ܕܡܪܢ، ܓܘ ܩܝܡܬܐ ܕܡܪܢ، ܐܝܟ ܕܝܘܚ ܓܘ ܪܙܐ ܛܥܢܚ ܚܫܐ ܡܢܗ، ܛܥܢܚ ܠܗ ܨܠܝܒܐ ܥܡܢ ܓܘ ܚܝܘܬܢ. ܨܠܘܬܐ ܕܐܒܘܢ ܕܒܫܡܝܐ ܝܠܗ ܗܝ ܐܣܘܪܐ، ܗܝ relationship ܕܫܪܝܐ ܟܠ ܒܪܢܫܐ ܓܪܓ ܫܪܐ ܠܗ ܡܢ ܡܪܝܐ ܐܠܗܐ، ܕܗܡܙܡ ܡܢ ܡܪܝܐ ܐܠܗܐ. ܝܠܗ ܗܝ علاقة ܩܕ ܝܕܥܚ ܚܕ ܗܘ ܐܚܪܢܐ، ܒܩܪܚ ܟܬܒܐ ܩܕܝܫܐ ܘܨܠܚ ܨܠܘܬܐ. ܝܬܒܚ ܡܢ ܡܪܝܐ ܦܬܐ ܠܦܬܐ، ܒܥܝܢܐ ܪܘܚܢܝܬܐ ܕܗܝܡܢܘܬܐ ܓܫܩܚ ܠܐܗܐ ܡܢܕܝ. ܐܝܓܗ ܕܝܘܚ ܨܠܘܝܐ ܗܡܙܘܡܐ ܝܘܚ ܡܢ ܡܪܝܐ، ܘܐܝܓܗ ܕܐܘܢ ܗܡܙܘܡܐ ܝܠܗ ܡܢܢ ܒܩܪܝܐ ܝܘܚ ܟܬܒܐ ܩܕܝܫܐ. ܘܒܚܙܝܐ ܝܘܚ ܡܛܠܒ ܕܓܘ ܐܒܘܢ ܕܒܫܡܝܐ ܐܚܘܢܘ̈ܬܝ ܐܝܢܐ ܡܪܝ ܢܪܣܝ ܩܝܬܪܐ ܕܪܘܚܐ ܡܬܘܝܐ ܝܠܗ ܐܝܟ 10 ܦܘܩܕܢ̈ܐ، ܐܝܢܐ ܟܠܗ ܡܛܠܒ̈ܐ ܪ̈ܘܚܢܝܐ، ܠܝܬ ܓܘܗ ܡܛܠܒ̈ܐ ܐܪܥܢܝܐ. ܐܢܝ ܕܩܪܒܢܝ ܠܢ، ܐܝܟ ܕܐܡܝܪܗ ܡܪܢ، ܛܠܘܒܘܢ ܡܠܟܘܬܐ ܕܐܠܗܐ ܘܐܢ ܐܚܪܢܐ، ܡܢܕܝܢ̈ܐ ܐܚܪ̈ܢܐ ܒܬ ܙܝܕܝ ܠܘܟܘܢ. ܟܠܗ ܒܐܡܪܐ ܝܢܐ ܐܚܘܢܘ̈ܬܝ، ܨܠܘܬܐ ܕܐܒܘܢ ܕܒܫܡܝܐ ܥܒܪܗ ܓܘ ܕܪܐ ܕܚܡܫܐ ܝܢ ܐܪܒܥܐ، ܐܝܟ ܕܝܠܗ ܡܕܟܘܪܐ ܡܪܝ ܢܪܣܝ ܒܐܡܪܐ ܝܠܗ، ܐܝܟ ܕܫܘܪܝܐ ܠܗ ܟܗܢܐ ܨܠܘܬܐ ܒܐܒܘܢ ܕܒܫܡܝܐ ܚܬܡ ܠܗ ܒܨܠܘܬܐ ܕܐܒܘܢ ܕܒܫܡܝܐ، ܝܥܢܝ ܪܙܐ ܫܘܪܐ ܠܗ ܒܐܒܘܢ ܕܒܫܡܝܐ ܚܬܡ ܙܐ ܐܒܘܢ ܕܒܫܡܝܐ. ܘܐܢܝ ܣܙܓܘܪܐ ܝܢܐ ܐܠܗ ܟܠܗ ܡܠܦܢ̈ܐ ܕܥܕܬܐ ܕܡܕܢܚܐ، ܓܒܪܝܠ ܩܛܪܠܐ ܘܐܝܬ ܚܕ ܐܚܪܢܐ ܬܐܘܡܐ ܕܐܘܪܗܝ. ܙܐ ܠܐ ܝܢܐ ܒܝܕܥܝܐ ܐܘܢ ܝܠܗ ܡܢܗܘܪܐ ܝܢ ܠܐ ܝܠܗ، ܒܣ ܪܒܐ ܒܐܡܪܐ ܝܢܐ ܐܝܢܐ ܬܐܘܡܐ ܕܐܘܪܗܝ ܘܦܘܫܩܐ ܕܝܗ، ܘܐܝܟ ܕܡܪܢ ܨܘܠܝܐ ܠܗ، ܗܕܟ ܐܘܦ ܐܚܢܢ ܨܠܚ ܠܗ. ܘܐܝ ܕܝܠܗ ܡܗܕܪܬܐ ܘܕܟܝܬܐ ܕܓܢܐ ܘܛܠܒܬܐ ܕܡܠܟܘܬܐ، ܩܕܡ ܕܫܩܠܚ ܐܢܝ ܟܠܗ ܠܦܓܪܐ ܘܕܡܐ ܕܡܫܝܚܐ. ܚܪܬܐ ܒܐܬܝܐ ܝܠܗ ܒܚܙܝܐ ܝܘܚ ܐܝܬ ܦܪܬܘܠܐ ܝܠܗ ܟܗܢܐ، ܘܒܨܠܝܒܐ ܩܕܝܫܐ ܒܐܡܪܐ ܝܠܗ ܫܠܡܐ ܥܡܘܟܘܢ. ܐܗܐ ܫܠܡܐ ܐܚܪܝܐ ܒܝܗܒܐ ܝܠܗ ܟܗܢܐ ܠܥܡܐ، ܘܝܠܗ ܛܘܦܣܐ ܕܫܠܡܐ ܐܚܪܝܐ ܕܡܪܢ ܝܗܒܠܗ ܠܬܠܡܝ̈ܕܗ ܟܕ ܩܝܡ ܠܗ ܡܢ ܓܘ ܡܝ̈ܬܐ. ܗܘ ܫܠܡܐ ܕܝܗܒܠܗ ܠ12 ܓܘ ܥܠܝܬܐ ܕܒܠܚܢܐ، ܘܐܡܝܪܗ ܠܗ ܩܒܠܘܢ ܪܘܚܐ ܕܩܘܕܫܐ. ܐܝܟ ܕܝܠܗ ܡܕܟܘܪܐ ܓܘ ܝܘܚܢܢ 23. ܘܒܟܗܢܐ ܒܕܗܘ ܛܘܦܣܐ ܝܗܒܐ ܝܠܗ ܫܠܡܐ. ܫܠܡܐ ܕܡܪܢ ܕܗܘܐ ܓܘܢ، ܣܒܒ ܕܠܐ ܫܠܡܐ ܕܡܪܢ ܗܝܟ ܚܕ ܠܐ ܡܨܐ ܩܪܒ ܠܕܐܗܐ ܦܓܪܐ ܡܚܝܢܐ، ܘܒܪܢܫܐ ܠܐ ܡܨܐ ܚܝܐ ܐܝܟ ܪܙܝܘܬܐ ܕܡܪܝܐ ܠܐ ܗܘܐ ܡܫܝܚܐ ܓܘ ܚܝܘܬܗ، ܣܒܒ ܫܠܡܢ ܝܠܗ ܡܫܝܚܐ ܒܐܡܪܐ ܝܠܗ ܡܪܝ. ܗܘ ܕܒܝܗ ܫܠܡܐ ܗܘܐ ܠܗ ܒܝܢ ܥܠܝܐ ܘܬܚܬܝܐ، ܒܝܢ ܫܡܝܐ ܘܐܪܥܐ، ܒܝܢ ܒܪܢܫܐ ܘܐܠܗܐ. ܡܫܝܚܐ ܝܠܗ ܫܠܡܢ ܘܣܘܙܓܪܢ. So ܡܢ ܗܕܟܐ ܬܠܬܐ ܓܗ̈ܐ ܝܗܒܠ ܫܠܡܐ ܟܗܢܐ ܓܘ ܪܙܐ. ܐܗܐ ܫܠܡܐ ܐܚܪܝܐ ܝܠܗ ܛܘܦܣܐ ܕܫܠܡܐ ܐܚܪܝܐ ܕܡܪܢ ܝܗܒܠܗ ܩܐ ܬܠܡܝ̈ܕܐ ܕܝܗܘܐ ܓܘ ܒܠܚܢܐ، ܩܕܡ ܕܐܣܩ ܗܘܐ ܠܫܡܝܐ ܠܟܣ ܒܒܐ. ܚܪܬܐ ܒܚܙܝܐ ܝܘܚ ܒܐܬܝܐ ܝܠܗ ܩܘܕܫܐ ܠܩܕܝܫܐ ܝܗܒ ܒܫܠܡܘܬܐ. ܒܐܡܪܐ ܝܠܗ ܡܪܝ ܝܘܚܢܢ ܒܪ ܙܘܥܒܝ، ܡܥܢܝܐ ܕܟܠܗ ܐܢܝ ܩܕܝܫ̈ܐ ܦܝܫ ܠܗܘܢ ܘܡܩܘܕܫܐ ܝܢܐ ܒܡܥܡܘܕܝܬܐ ܕܚܫܚܬܐ ܝܠܗ ܩܘܕܫܐ، ܩܘܪܒܢܐ، ܟܣܘܦܝ ܠܗ ܠܒܐ ܕܠܐ ܦܠܝܬܐ ܘܫܟܘܬܐ ܠܐܠܗܐ. ܝܥܢܝ ܡܘ؟ ܝܥܢܝ ܒܚܙܝܐ ܝܘܚ ܐܢܝ ܕܝܢܐ ܩܪܒܘܢܐ ܐܚܪܢܐ، ܩܘܕܫܐ ܠܩܕܝܫܐ ܓܪܓ ܐܢܝ ܕܦܝܫ ܠܗܘܢ ܩܪܝܐ ܩܕܝܫ̈ܐ، ܕܦܝܫ ܠܗܘܢ ܡܘܥܡܕܐ، ܦܝܫ ܠܗܘܢ ܡܩܘܕܫܐ ܒܡܥܡܘܕܝܬܐ ܩܕܝܫܬܐ، ܗܘܐ ܠܗܘܢ ܒܪܝܬܐ ܚܕܬܐ. ܐܢܝ ܕܩܪܒܢܝ ܡܢ ܕܐܗܐ ܩܕܝܫܐ، ܗܘ ܕܝܠܗ ܦܓܪܐ ܘܕܡܐ ܕܡܪܢ، ܓܪܓ ܠܐ ܗܘܐ ܠܗܘܢ ܗܝܟ ܫܟܘܬܐ ܘܠܐ ܗܘܐ ܠܒܗ ܦܘܠܝܐ، ܐܠܐ ܩܪܒܢܝ ܐܠܗ ܒܩܕܝܫܘܬܐ، ܩܕ ܡܨܝ ܫܩܠܝ ܟܠܗ ܡܘܗܒ̈ܬܐ ܪ̈ܘܚܢܝܐ ܕܝܢܐ ܓܘܗ ܘܦܘܚܠܐ ܕܚܛܝܬ̈ܐ. ܡܢ ܗܕܟܐ ܡܕܟܘܪܐ ܝܢܐ ܐܒܗ̈ܬܐ ܒܐܡܪܐ ܐܝܓܗ ܕܝܠܗ ܒܐܡܪܐ ܩܘܕܫܐ ܠܩܕܝܫܐ ܓܪܓ ܗܘܐ ܗܘ ܦܪܨܘܦܐ ܗܙܪ ܕܟܝܘܬܐ ܘܩܕܝܫܘܬܐ ܘܒܫܠܡܐ ܓܘܢܝܐ ܕܠܒܐ، ܕܡܨܐ ܩܪܒܐ ܡܢ ܕܐܢܝ ܪ̈ܙܐ ܐܠܗܝ̈ܐ، ܩܐ ܫܘܒܩܢܐ ܕܚܛܝܬ̈ܐ ܘܕܟܝܬܐ ܘܩܐ ܒܗܪܢܬܐ. ܘܐܘܦ ܙܐ ܒܐܡܪܐ ܝܠܗ، ܒܐܡܪܐ ܐܗܐ ܟܐ ܐܝܓܗ ܕܐܡܝܪܗ ܟܗܢܐ، ܒܐܡܪܐ ܝܠܗ ܡܪܝ ܢܪܣܝ ܩܝܬܪܐ ܕܪܘܚܐ، ܩܕ ܡܕܟܪܐ ܠܕܐܢܝ ܕܠܐ ܝܢܐ ܚܫܝܚ̈ܐ ܘܡܘܟܠܝܐ ܝܢܐ، ܘܐܢܝ ܕܠܐ ܝܢܐ ܟܪ̈ܣܛܝܢܐ ܕܠܐ ܩܪܒܢܝ ܐܚܪܢܐ. ܐܘܦ ܐܢ ܝܢܐ ܒܐܡܪܐ ܚܕ ܓܗܐ، ܚܕ، ܐܢ ܝܢܐ ܒܐܡܪܐ ܡܢ ܠܐ ܫܩܝܠܐ ܠܗ ܡܥܡܘܕܝܬܐ ܢܙܠ، ܐܢ ܐܢܫ̈ܐ ܢܘܟܪ̈ܝܐ ܙܐ ܥܒܝܪ̈ܐ، ܩܕ ܡܕܟܪܝ ܐܚܪܢܐ ܐܗܐ ܩܘܕܫܐ ܠܐ ܦܐܫ ܝܗܒܐ ܠܐܢܫ̈ܐ ܕܠܐ ܝܢܐ ܩܒܝܠܐ ܡܥܡܘܕܝܬܐ ܘܠܐ ܝܢܐ ܚܫܝܚ̈ܐ ܕܫܩܠܝ ܠܗ. ܚܪܬܐ ܒܐܡܪܐ ܟܐ ܡܓܘܒܝ ܚܕ ܐܒܐ ܩܕܝܫܐ، ܚܕ ܒܪܐ ܩܕܝܫܐ، ܚܕ ܪܘܚܐ ܩܕܝܫܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ ܠܥܠܡ ܥܠܡܝܢ ܐܡܝܢ. ܒܐܡܪܐ ܝܠܗ ܡܪܝ ܝܘܚܢܢ ܒܪ ܙܘܥܒܝ ܐܗܐ ܡܘܕܝܢܘܬܐ ܕܥܡܐ، ܒܐܡܪܐ ܝܠܗ ܡܩܘܕܫܐ ܝܘܚ ܒܫܡܐ ܣܓܝܕܐ ܕܚܕ ܐܠܗܐ ܘܬܠܬܐ ܩܢܘܡ̈ܐ، ܒܗܝ ܕܦܝܫ ܠܗܘܢ ܡܩܘܕܫܐ ܒܡܥܡܘܕܝܬܐ، ܟܐ ܡܩܕܫ ܠܟܠ. ܒܣ ܗܕܝܐ ܚܫܝܚܐ ܝܠܗ ܩܘܕܫܐ ܩܐܠܢ، ܒܗܝ ܕܦܝܫ ܠܗܘܢ ܡܩܘܕܫܐ ܒܐܗܐ ܫܡܐ ܘܒܕܐܢܝ ܩܢܘܡ̈ܐ ܕܬܠܝܬܝܘܬܐ ܩܕܝܫܬܐ ܓܘ ܡܥܡܘܕܝܬܐ. ܣܒܒ ܡܥܡܘܕܝܬܐ ܐܚܢܢ ܦܝܫܚ ܪܫܝܡܐ، ܦܝܫܚ ܡܘܥܡܕܐ ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܘܦ ܙܐ ܩܡ ܫܩܠܬܐ ܕܩܘܪܒܢܐ ܡܬܚܪܚ ܠܗ، ܝܗܒܝܢ ܝܠܗ ܒܣܬܝܘܬܐ ܘܫܪܝܟܘܬܐ ܕܗܘܚ ܐܘܦ ܐܚܢܢ ܓܘ ܕܐܗܐ ܚܝܘܬܐ ܕܩܕܝܫܘܬܐ. ܐܝܢܐ ܩܡܘܕܝ ܝܠܗ ܒܬܪ ܟܠ ܚܕ ܩܢܘܡܐ ܟܐ ܐܡܪ ܩܕܝܫܐ؟ ܐܗܐ ܝܠܗ ܒܪܡܙܐ ܠܬܠܝܬܝܘܬܐ ܘܡܢܝܢܐ ܕܝܗ، ܒܣܕܪܐ ܘܒܓܪܓܐ. ܒܬܪ ܟܠ ܚܕ ܒܐܡܪܐ ܝܘܚ ܩܕܝܫܐ، ܒܐܡܪܐ ܝܘܚ ܬܠܬܐ ܩܢܘܡ̈ܐ ܒܚܕ ܟܝܢܐ ܐܠܗܝܐ. ܐܗܐ ܝܠܗ ܡܥܢܝܘܗ. ܐܝܟ ܕܝܘܚ ܒܐܡܪܐ ܚܕ، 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 ܠܐ ܝܢܐ ܬܠܬܐ ܐܠܗ̈ܐ، ܝܠܗ ܚܕ ܐܠܗܐ، ܬܠܝܬܝܘܬܐ ܩܕܝܫܬܐ، ܚܕ ܟܝܢܐ ܐܠܗܝܐ ܒܬܠܬܐ ܩܢܘܡ̈ܐ ܕܬܠܝܬܝܘܬܐ. ܚܪܬܐ ܒܐܡܪܐ ܩܡܘܕܝ ܩܪܒܢ ܟܗܢܐ ܘܫܩܠ ܠܩܘܕܫܐ، ܝܥܢܝ ܩܘܪܒܢܐ ܩܕܡܝܬܐ، ܡܢ ܒܬܪ ܗܕܟ ܝܗܒܠ ܠܐܚܪ̈ܢܐ؟ ܡܐ ܐܗܐ ܛܘܦܣܐ ܕܡܪܢ ܝܫܘܥ ܡܫܝܚܐ ܝܠܗ ܒܣܝܪܐ ܕܗܘ ܩܕܡܝܬܐ ܩܝܡ ܠܗ ܡܢ ܓܘ ܡܝ̈ܬܐ، ܘܗܘ ܩܕܡܝܬܐ ܡܘܬܝ ܠܗ ܓܢܗ، ܘܗܘ ܩܕܡܝܬܐ ܡܘܬܝ ܠܗ، ܗܘ ܕܝܠܗ ܒܘܟܪܐ ܕܩܝܡܐ ܒܩܪܝܐ ܝܠܗ ܡܪܝ ܦܘܠܘܣ. ܣܒܒ ܗܘ ܓܪܓ ܗܘܐ ܒܘܟܪܐ ܓܘ ܟܠ ܡܢܕܝ، ܝܥܢܝ ܗܘ ܩܕܡܝܐ، ܝܥܢܝ البكر. ܒܝܠ ܐܚܘܢܘ̈ܬܐ ܪܒܐ. ܠܐ ܝܠܗ ܡܥܢܝܐ ܡܪܢ ܐܝܬ ܗܘܐ ܠܗ ܐܚܘܢܘ̈ܬܐ. ܒܣ ܝܠܗ ܒܘܟܪܐ، ܟܠܢ ܝܘܚ ܐܚܘܢܘ̈ܬܐ ܕܡܪܢ، ܐܢܝ ܕܥܒܕ ܠܗܘܢ ܪܙܝܘܬܐ، ܣܒܒ ܡܪܢ ܐܡܝܪܗ ܡܢܝ ܝܢܐ ܐܚܘܢܘ̈ܬܐ، ܡܢܝ ܝܠܗ ܝܡܝ ܘܡܢܝ ܝܢܐ ܐܚܘܢܘ̈ܬܝ، ܐܠܐ ܐܢܝ ܕܥܒܕܝ ܪܙܝܘܬܐ ܕܒܒܝ ܕܒܫܡܝܐ. ܟܠܗ ܓܢܣܐ ܐܢܫܝܐ ܘܡܢܕܪܫ ܒܕܐܝܐ ܟܗܢܐ ܟܐ ܫܩܠ ܗܘ ܩܕܡܝܐ ܕܣܢܝܩܐ ܝܠܗ ܕܡܚܙܐ ܐܘܦ ܗܘ ܠܦܘܚܠܐ ܕܚܛܝܬ̈ܐ ܘܕܠܐ ܙܒܘܢܝܬ̈ܐ ܓܘ ܚܝܘܬܐ. ܐܢ ܐܬܚ ܐܡܪܚ ܡܘܕܝ ܗܘܐ، ܡܘܕܝ ܝܠܗ ܛܘܦܣܐ ܘܫܘܬܦܘܬܐ ܥܡ ܟܗܢܐ ܒܪ̈ܙܐ ܩܕܝܫ̈ܐ، ܪܙܐ ܕܫܪܝܟܘܬܢ ܥܡ ܦܪܘܩܐ ܡܠܟܘܬܐ ܕܫܡܝܐ. ܗܕ ܐܝܡܢ ܒܫܩܠܐ ܝܠܗ ܟܗܢܐ ܩܘܪܒܢܐ ܩܡ ܟܠܗ، ܗܝܓܗ ܦܠܘܝܐ ܝܠܗ ܠܟܗܢ̈ܐ ܘܠܡܫܡܫܢ̈ܐ، ܘܛܘܦܣܐ ܒܣܝܪܐ ܝܠܗ ܕܐܝܡܢ ܕܩܝܡ ܠܗ ܡܪܢ ܘܚܙܐ ܠܗ ܓܢܗ ܠ12 ܫܠܝܚ̈ܐ، ܐܝܟ ܕܝܠܗ ܡܚܙܘܝܐ ܓܘ ܡܪܩܘܣ 14 ܘܠܘܩܐ 36 ܘܝܘܚܢܢ 19. ܗܝܓܗ ܘܚܪܬܐ 70 ܬܠܡܝ̈ܕܐ ܘܒܬܪ ܗܕܟ ܦܘܠܝ ܠܗ ܩܘܕܫܐ ܩܘܪܒܢܐ ܠܟܠܗ ܡܗܘܡܢ̈ܐ. ܗܢܘ ܕܝܢ ܡܪܢ ܡܘܚܙܝܐ ܠܗ ܓܢܗ ܠܟܠ ܡܢ ܕܗܡܢ ܒܝܗ، ܒܗܝ ܕܝܠܗ ܟܬܝܒܬܐ ܒܐܘܢܓܠܝܘܢ ܘܫܠܝܚ̈ܐ. ܡܪܢ ܡܘܚܙܝܐ ܠܗ ܓܢܗ ܠܐܚܘܢܘ̈ܬܐ ܘܡܗܘܡܢ̈ܐ ܕܐܢܝ ܕܝܗܘܘ ܒܓܠܝܠܐ، ܘܩܐ 500 ܐܚܪ̈ܢܐ ܐܚܘܢܘ̈ܬܐ ܡܘܚܙܝܐ ܠܗ ܓܢܗ، ܘܩܐ ܕܐܢܝ ܟܠ ܐܢܝ ܕܗܘܡܢ ܠܗܘܢ ܒܝܗ ܩܡ ܚܙܐ ܠܗ ܡܪܢ. ܐܕܝܘܡ ܝܘܡܐ ܫܪܘܟܐ ܝܢܐ ܘܒܫܩܠܐ ܝܘܚ ܦܓܪܐ ܘܕܡܐ، ܗܘܝܐ ܝܘܚ ܦܓܪܐ ܡܢ ܦܓܪܗ ܘܕܡܐ ܡܢ ܕܡܗ ܘܒܣܪܐ ܡܢ ܒܣܪܗ. ܗܘܝܐ ܝܠܗ ܩܐܠܢ ܫܪܝܟܘܬܐ ܥܡ ܡܪܢ ܒܟܠ ܡܢܕܝ. ܘܐܚܘܢܘ̈ܬܝ، ܒܚܙܝܬܘܢ ܒܬܪ ܕܐܡܪ ܩܘܕܫܐ ܠܩܕܝܫ̈ܐ ܝܐ ܒܫܠܡܘܬܐ، ܘܐܡܪܝ ܚܕ ܐܘܐ ܩܕܝܫܐ ܕܡܘܢܗܪܢ ܐܠܗ، ܩܘܕܫܐ ܠܩܕܝܫ̈ܐ ܟܐ ܠܚܡ ܒܟܡܝܠܘܬܐ، ܒܬܡܝܡܘܬܐ، ܐܝܟ ܕܝܠܗ ܡܬܪܓܘܡܐ. ܣܒܒ ܩܘܕܫܐ ܝܠܗ ܦܓܪܐ ܕܡܫܝܚܐ ܠܩܕܝܫ̈ܐ ܐܢܝ ܕܦܝܫ ܠܗܘܢ ܥܡܝܕܐ ܘܡܩܘܕܫܐ ܒܬܠܝܬܝܘܬܐ ܩܕܝܫܬܐ ܓܘ ܡܥܡܘܕܝܬܐ ܩܕܝܫܬܐ، ܒܚܝܠܐ ܕܪܘܚܐ ܕܩܘܕܫܐ، ܐܝ ܟܐ ܡܩܕܫܐ ܠܟܠ ܡܢܕܝ. ܘܐܢܝ ܕܝܢܐ ܒܚܝܐ ܚܝܘܬܝܗܝ ܒܩܕܝܫܘܬܐ، ܣܒܒ ܩܕܝܫܘܬܐ ܝܠܗ ܕܪܓܐ، ܝܠܗ ܦܨܘܠܝܬܐ، ܠܐ ܝܠܗ ܟܠܝܬܐ ܠܚܠܒܠ. ܫܪܝܐ ܩܕܝܫܘܬܐ ܡܢ ܡܥܡܘܕܝܬܐ، ܚܪܬܐ ܟܐ ܐܣܩܐ ܐܝܟ ܗܝܡܢܘܬܐ ܝܠܗ، ܝܠܗ درجات، ܝܠܗ level ܝܠܗ. ܚܪܬܐ ܒܐܡܪܐ ܝܠܗ، ܘܐܡܪ ܘܐܟܪܙ ܘܐܬ ܟܗܢܐ ܨܠܝ ܫܠܡܐ ܥܡܢ، ܘܫܩܠ ܟܗܢܐ ܐܝܕܐ ܕܡܫܡܫܢܐ ܘܡܬܒ ܠܗ ܥܠ ܟܣܗ ܘܐܡܪ ܛܝܒܘܬܐ، ܝܥܢܝ grace، ܝܥܢܝ ܫܦܩܬ ܕܪܘܚܐ ܕܩܘܕܫܐ ܗܘܝܐ ܥܡܘܟ، ܩܐ ܡܫܡܫܢܐ ܘܥܡܢ ܟܠܢ ܐܚܢܢ، ܝܥܢܝ ܟܗܢ̈ܐ ܟܠ ܕܝܠܗ ܬܡܐ، ܘܥܡ ܫܩܠܢ̈ܐ ܘܒܡܠܟܘܬܐ ܕܫܡܝܐ ܠܥܠܡ ܥܠܡܝܢ، ܐܡܝܢ. ܟܡܐ ܒܣܝܡܐ ܝܢܐ ܚܒܪ̈ܐ ܫܦܩܬ. ܫܦܩܬ ܗܘܐ ܠܗ ܝܗܒܠܬܐ، ܗܘܐ ܠܗ ܒܡܪܢ ܝܫܘܥ ܡܫܝܚܐ، ܒܚܝܠܐ ܕܪܘܚܐ ܕܩܘܕܫܐ، ܕܡܪܢ ܐܡܝܪܗ ܪܘܚܐ ܕܩܘܕܫܐ ܒܬ ܫܩܠ ܡܢܝ ܘܒܬ ܝܗܒܠ ܩܐܠܘܟܘܢ. ܒܐܡܪܐ ܝܠܗ ܐܗܐ ܫܦܩܬ ܗܘܝܐ ܥܡܘܟ، ܐܢܬ ܕܝܘܬ ܒܫܩܠܐ ܐܝܐ ܟܣܐ ܩܐ ܡܫܡܫܢܐ ܘܥܡܢ ܐܚܢܢ ܟܗܢ̈ܐ، ܝܢ ܐܦܣܩܘܦ̈ܐ ܕܝܬ ܬܡܐ، ܘܥܡ ܟܠܗ ܫܩܠܢ̈ܐ ܒܡܠܟܘܬܐ ܕܫܡܝܐ ܗܠ ܐܒܕ ܐܒܕܝܢ. ܐܗܐ ܫܦܩܬ ܦܝܫܐ ܥܡܢ، ܐܝ ܡܩܝܡܐ ܠܢ ܝܘܡܐ ܐܚܪܝܐ، ܡܟܠܝܐ ܠܢ ܩܐ ܡܫܝܚܐ ܕܗܘܐ ܠܢ ܣܗܡܐ ܥܡܗ ܗܠ ܐܒܕ. ܘܓܘܘܒ ܒܐܡܪܐ ܛܝܦܐ ܘܐܡܪ ܥܡܟ ܘܥܡܢ ܘܥܡ ܢܣܘܒܐ ܒܡܠܟܘܬܐ ܕܫܡܝܐ. ܥܡܟ، ܚܪܬܐ ܒܕܪ ܓܘܘܒ ܠܗ ܒܐܡܪܐ ܝܠܗ ܥܡܟ، ܝܥܢܝ ܩܐ ܟܗܢܐ ܥܡܘܟ، ܘܥܡܢ ܐܘܦ ܐܚܢܢ ܘܥܡ ܟܠܗ ܫܩܠܢ̈ܐ ܒܡܠܟܘܬܐ ܕܫܡܝܐ. ܐܡܝܢ. ܗܘܐ ܒܪܝܟܐ ܫܡܐ ܕܐܠܗܐ ܘܡܪܢ ܝܫܘܥ ܡܫܝܚܐ ܥܠ ܕܐܢܝ ܡܘܗܒ̈ܬܐ ܩܡ ܝܗܒܠ ܠܢ ܒܦܓܪܐ ܘܪܙܐ ܕܝܗ. ܚܪܬܐ ܒܐܡܪܐ ܫܒܚ ܠܐܠܗܐ ܚܝܐ ܘܫܪܝ ܬܫܒܘܚܬܐ ܠܗ ܒܥܕܬܐ ܘܥܠܢ ܪ̈ܚܡܐ ܘܚܢܢܐ ܒܟܠܗܘܢ ܙܒܢ̈ܐ ܘܥܕܢ̈ܐ. ܒܐܡܪܐ ܬܫܒܘܚܬܐ ܐܠܗ ܓܘ ܥܕܬܐ، ܓܘ ܦܓܪܐ ܕܝܗ. ܐܝܢ ܕܝܠܗ ܒܫܩܠܐ ܐܕܝܘܡ ܝܘܡܐ ܦܓܪܐ ܕܡܫܝܚܐ ܘܫܒܘܚܐ ܝܢܐ ܠܡܪܝܐ ܐܠܗܐ، ܘܐܠܢ ܪ̈ܚܡܐ ܘܚܢܢܐ، ܚܢܢܐ ܕܝܗ، ܟܠܗ ܙܒܢ̈ܐ ܘܥܕܢ̈ܐ. ܚܪܬܐ ܒܐܡܪܐ ܐܡܪܝܢ ܕܒܝܡ، ܕܗܘ ܝܘܡܐ. ܘܡܙܡܘܪܐ ܕܒܝܡ، ܝܢ ܥܘܢܝܬܐ ܕܒܝܡ، ܕܒܝܡܐ ܝܠܗ ܐܝܢ ܕܦܝܫܐ ܗܘܐ ܐܡܝܪܬܐ ܥܠ ܒܝܡܐ، ܦܨܘܠܬܐ ܩܕܡܝܬܐ. ܒܐܡܪܐ ܐܡܪܝ ܡܫܡܫܢ̈ܐ، ܐܢܝ ܕܝܢܐ ܓܘ ܒܝܡܐ، ܩܡ ܬܪܥܐ ܝܥܢܝ، ܐܝܐ ܥܘܢܝܬܐ ܕܒܝܡܐ. ܘܐܝ ܡܘܕܝ ܝܗܘܐ ܥܘܢܝܬܐ ܕܒܝܡܐ؟ ܐܢ ܝܠܗ ܒܐܡܪܐ ܪܙܢܐܝܬ، ܝܘܡܐ ܪܙܢܐܝܬ، ܗܘ ܕܝܠܗ ܩܘܕܫܐ ܪܙܢܐܝܬ ܝܐܡܪܚ ܠܗ، ܝܥܢܝ ܚܕ ܡܢ ܩܘܕܫܐ ܪܙܢܐܝܬ، ܝܥܢܝ ܦܫܝܛܐ، ܕܐܡܪܝ ܦܪܚ ܦܓܪܟ ܘܕܡܟ ܡܪܢ، ܚܘܣܝܐ ܠܥܡܐ ܩܡ ܝܗܒܬ ܠܗ، ܘܒܝܗ ܩܘܕܫ ܠܘܟ ܠܟܝܢܢ، ܙܡܪܚ ܫܘܒܚܐ ܠܡܪܘܬܘܟ. ܗܠܠܘܝܐ. ܘܐܝܐ ܒܐܡܪܐ ܝܠܗ ܚܕ ܡܠܦܢܐ، ܡܪܝ ܬܐܘܡܐ ܕܐܘܪܗܝ، ܐܝܟ ܕܝܠܗ ܡܚܙܘܝܐ، ܒܐܡܪܐ ܝܠܗ ܐܗܐ ܡܫܡܫܢܐ ܓܒܪܝܠ ܕܐܡܪ، ܘܒܓܘܒܝ ܠܗ ܡܢ ܓܘ ܟܠܗ ܥܕܬܐ، ܥܠ ܪ̈ܚܡܘܟ ܘܚܢܢܘܟ ܟܠܗܘܢ ܙܒܢ̈ܐ ܘܥܕܢ̈ܐ. ܝܠܗ ܡܚܙܘܝܐ ܝܠܗ ܒܐܡܪܐ ܛܒܥܬܐ ܕܝܘܣܦ ܕܩܠܝܬܐ، ܩܫܝܫܐ ܝܘܣܦ ܕܩܠܝܬܐ، ܒܐܡܪܐ ܐܝܐ ܕܐܡܝܪܢ ܕܝܬܐ ܡܫܡܫܢܐ ܠܟܣ ܟܗܢܐ ܘܐܡܪ ܗܘܝܐ ܫܦܩܬ ܕܪܘܚܐ ܕܩܘܕܫܐ ܥܡܘܟ ܘܥܡܢ ܘܥܡܟ ܘܥܡ ܢܣܘܒܐ ܡܠܟܘܬܐ ܕܫܡܝܐ، ܘܐܡܪ ܡܫܡܫܢܐ ܫܒܚ ܠܐܠܗܐ ܚܝܐ. ܒܐܡܪܐ ܐܝܐ ܝܗܘܐ ܡܘܠܝܬܐ ܕܟܗܢ̈ܐ ܩܐ ܡܕܥܬܐ ܕܛܝܦܐ، ܕܡܗܕܪܝ ܓܢܝܗܝ ܩܕ ܚܙܝ ܠܗ ܠܡܫܝܚܐ، ܦܠܛ ܦܓܪܐ ܘܕܡܐ ܕܡܫܝܚܐ، ܩܕ ܫܩܠܝ ܟܠܗ ܡܗܘܡܢ̈ܐ ܕܒܝܗ. ܘܒܕܐܝܐ ܥܕܢܐ ܕܗܘܝ ܒܐܡܪܐ ܐܝܐ ܐܚܘܢܘ̈ܬܝ، ܩܠܝܪ̈ܝܩܐ، ܝܥܢܝ ܟܗܢ̈ܐ ܝܠܗ، ܝܢ ܡܫܡܫܢ̈ܐ، ܝܢ ܐܦܣܩܘܦ̈ܐ ܫܪܝ ܒܫܩܠܐ ܐܢܝ ܩܘܪܒܢܐ ܩܕܡܝܬܐ ܚܪܬܐ. ܐܝܟ ܕܝܠܗ ܡܚܙܘܝܐ ܓܘ ܪܒܐ مخطوطات، مثلا مخطوطة ܕܡܪܕܝܢ، 19 ܘܕܝܪܒܟܪ 48. ܐܢܝ ܒܟܠܝܐ ܝܢܐ ܐܠ ܚܕ ܡܠܦܢܐ، ܗܘ ܕܝܠܗ ܡܪܝ ܬܐܘܡܐ ܕܐܘܪܗܝ، ܝܢ ܡܪܝ ܥܒܕܝܫܘܥ ܒܪ ܒܗܪܙ ܝܠܗ، ܡܪܝ ܝܘܚܢܢ ܒܪ ܒܗܪܙ ܝܠܗ. ܐܗܐ ܥܘܢܝܬܐ ܕܒܝܡܐ ܐܢ ܝܠܗ ܕܥܐܕܐ ܐܝܬܠܗ ܕܓܢܗ، ܐܢ ܝܠܗ ܕܪܙܢܐܝܬ ܐܝܬܠܗ ܕܓܢܗ، ܐܢ ܝܠܗ ܕܘܟܪܢܐ ܐܝܬܠܗ ܕܓܢܗ. ܘܐܝܐ ܟܐ ܡܕܥܝܐ ܩܐ ܐܢܫ̈ܐ ܘܡܗܘܡܢ̈ܐ ܕܝܢܐ ܬܡܐ ܕܗܘܝ ܡܗܕܘܪܐ ܓܢܝܗܝ. ܚܪܬܐ ܒܬܪ ܕܐܝܐ ܟܠܗ ܐܚܘܢܘ̈ܬܝ ܟܗܢܐ ܩܕܡܝܬܐ ܟܐ ܩܪܒܢ ܘܫܩܠ ܩܘܪܒܢܐ، ܘܟܠ ܡܠܦܢ̈ܐ ܡܕܟܘܪܐ ܝܢܐ ܓܪܓ ܟܗܢܐ ܐܘܢ ܕܥܒܝܕ ܠܗ ܪܙܐ ܐܘܢ ܫܩܠ ܩܕܡܝܬܐ، ܘܚܪܬܐ ܐܦܣܩܘܦܐ، ܘܚܪܬܐ ܐܢ ܟܗܢ̈ܐ ܐܚܪ̈ܢܐ ܘܡܫܡܫܢ̈ܐ ܒܬܪܗ، ܘܚܪܬܐ ܡܗܘܡܢ̈ܐ. ܒܐܡܪܐ ܝܠܗ ܡܪܝ ܢܪܣܝ ܩܝܬܪܐ ܕܪܘܚܐ ܐܝܓܗ ܕܫܩܠ ܟܗܢܐ ܩܘܪܒܢܐ ܩܕܡܝܬܐ، ܩܕ ܡܕܥ ܩܐ ܛܝܦܐ ܕܐܘܦ ܐܘܢ ܣܢܝܩܐ ܝܠܗ ܠܦܘܚܠܬܐ ܕܚܛܝܬ̈ܐ ܘܪ̈ܚܡܐ، ܘܐܘܦ ܐܘܢ ܒܨܘܪܐ ܝܠܗ ܘܝܠܗ ܒܪܢܫܐ. ܐܘܦ ܐܢ ܝܠܗ ܟܗܢܐ ܡܩܕܘܫܐ، ܐܠܐ ܣܢܝܩܐ ܝܠܗ ܠܫܩܠܐ ܐܢܐ ܪ̈ܙܐ ܐܠܗܝ̈ܐ ܕܒܝܗ ܒܬ ܦܪܩ، ܐܢܝ ܕܝܢܐ ܪܗܘܢܐ ܕܚܝ̈ܐ ܩܐ ܚܝ̈ܐ ܕܥܬܝܕ. ܘܡܕܘܥܐ ܝܠܗ ܦܛܪܝܪܟܐ ܡܪܝ ܝܫܘܥܝܗܒ ܩܕܡܝܐ ܓܘ ܐܓܪܬܗ، ܘܒܐܡܪܐ ܝܠܗ، ܐܝܓܗ ܕܝܠܗ ܡܦܫܘܩܐ ܐܘܪܚܐ ܕܟܗܢܐ ܕܐܟܝ ܫܩܠ ܩܘܪܒܢܐ. ܒܐܡܪܐ ܝܠܗ ܓܪܓ ܫܩܠ ܟܗܢܐ ܩܕܡܝܬܐ، ܐܘܢ ܕܝܗܘܐ ܡܙܝܘܚܐ، ܘܚܪܬܐ ܐܦܣܩܘܦܐ، ܘܚܪܬܐ ܟܗܢ̈ܐ ܐܚܪ̈ܢܐ ܐܢܝ ܬܡܐ ܝܢ ܡܫܡܫܢ̈ܐ ܐܝܟ ܩܢܘܢܐ ܕܥܕܬܐ. ܣܒܒ ܟܬܝܒܐ ܝܠܗ ܓܪܓ ܐܟܪܐ، ܝܢ ܗܘ ܕܝܠܗ ܒܚܦܪܐ، ܐܝܟ ܕܝܠܗ ܡܚܙܘܝܐ ܓܘ ܐܓܪܬܐ ܕܛܝܡܬܐܘܣ ܬܪܝܢܝܬܐ. ܡܥܢܐ ܗܘ ܕܝܠܗ ܦܠܚܐ ܓܘ ܐܪܥܐ ܗܘ ܕܐܟܠ ܩܕܡܝܬܐ ܡܢ ܛܥܘܢܝܬܐ ܕܐܪܥܐ، ܚܪܬܐ ܐܢ ܐܚܪ̈ܢܐ. ܐܘܦ ܐܢ ܝܠܗ ܡܨܥܝܐ ܓܘ ܕܗܘ ܩܘܕܫܐ ܐܠܗܝܐ، ܗܘ ܕܝܠܗ ܨܘܪܬܐ ܕܡܫܝܚܐ ܕܝܠܗ ܡܨܥܝܐ ܒܝܢܢ ܘܒܝܢ ܒܒܐ، ܐܠܐ ܐܘܦ ܐܘܢ ܣܢܝܩܐ ܝܠܗ ܠܕܐܢܝ ܡܘܗܒ̈ܬܐ ܪ̈ܘܚܢܝܐ. ܐܝܟ ܐܢܫܐ ܡܣܟܢܐ، ܐܢ ܝܠܗ ܐܦܣܩܘܦܐ ܬܡܐ ܐܘܢ ܩܐܡ ܫܩܠ ܠܗ ܘܡܩܪܒ ܠܗ ܩܐ ܟܗܢܐ، ܘܚܪܬܐ ܗܘ ܟܗܢܐ ܡܬܡܩܪܒ ܩܐ ܐܦܣܩܘܦܐ. ܘܠܝܬ ܠܗ ܗܩܘܬܐ ܠܡܫܡܫܢܐ ܬܡܐ ܕܗܘ ܡܩܪܒ ܩܐ ܟܗܢܐ. ܘܐܝܓܗ ܕܠܝܬ ܟܗܢ̈ܐ ܐܚܪ̈ܢܐ ܒܘܫ ܓܘܪ̈ܐ ܡܢܗ، ܗܘ ܒܬ ܩܪܒ ܓܢܗ. ܘܡܚܙܝܐ ܝܘܚ، ܡܚܙܘܝܐ ܝܠܗ ܚܕܟܡܐ ܐܒܗ̈ܬܐ ܒܐܡܪܐ ܩܕܡܝܬܐ، ܐܝܓܗ ܕܒܥܐ ܩܪܒ ܟܗܢܐ ܒܫܩܠ ܠܗ ܐܘܢ ܓܘܡܪܬܐ، ܡܬܒ ܠܗ ܓܘ ܐܝܕܐ ܕܝܡܝܢܐ، ܘܚܪܬܐ ܫܡܫܐ ܒܬ ܐܡܪ ܦܓܪܐ ܕܡܫܝܚܐ. ܘܚܪܬܐ ܡܢܕܪܫ ܒܫܩܠ ܟܗܢܐ ܠܟܣܐ ܡܢ ܥܠ ܡܕܒܚܐ ܘܡܬܒ ܠܗ ܒܐܝܕܐ ܕܡܫܡܫܢܐ ܘܣܓܕ ܩܐܠܗ، ܝܥܢܝ ܡܚܐ ܡܛܢܝܐ، ܘܐܡܪ ܘܡܬܒ ܠܗ ܒܐܝܕܐ ܕܡܫܡܫܢܐ، ܘܚܪܬܐ ܡܢܕܪܫ ܥܒܕܝ ܐܝܟ ܕܐܡܝܪܗ، ܕܐܡܪ ܕܡܐ ܕܡܫܝܚܐ. ܡܕܟܘܪܐ ܝܠܗ ܓܒܪܝܠ ܩܛܪܝܐ ܘܡܠܦܢ̈ܐ ܐܚܪ̈ܢܐ، ܚܕ ܣܒܒ ܐܚܪܢܐ ܩܕ ܓܪܓ ܟܗܢܐ، ܗܘ ܕܫܩܝܠܐ ܠܗ، ܗܘ ܕܥܒܝܕ ܠܗ ܪܙܐ ܐܠܗܝܐ ܓܪܓ ܗܘ ܫܩܠ ܠܗ ܩܕܡܝܬܐ. ܒܐܡܪܐ ܝܢܐ ܕܡܫܝܚܐ ܒܓܢܗ ܐܟܠ ܠܗ ܡܢ ܦܓܪܐ ܕܝܗܘܐ ܝܗܒܠܗ، ܝܥܢܝ ܡܢ ܕܗܘ ܠܚܡܐ ܕܩܨܝ ܠܗ ܝܗܒܠܗ ܩܐ ܬܠܡܝ̈ܕܐ. ܗܕܟܐ ܝܢܐ ܡܕܟܘܪܐ. ܘܐܢܐ ܡܫܟܚ ܠܗܘܢ ܓܘ ܟܬܒܐ ܕܩܘܕܫ̈ܐ ܕܟܗܢ̈ܐ، ܫܢܬܐ ܕ1936، ܓܘ ܨܠܘܬܐ ܕܡܗܕܪܬܐ ܘܨܠܘܬܐ ܕܒܪܟܝ ܐܚܘܢܘ̈ܬܝ ܘܨܠܘܢ ܒܘܬ ܚܛܪܝ، ܛܠܒܐ ܝܠܗ ܨܠܘܬܐ ܕܡܗܘܡܢ̈ܐ، ܩܕ ܗܘܚ ܚܫܝܚܐ ܕܫܩܠ ܩܘܪܒܢܐ. ܨܠܘܬܐ ܬܪܝܢܝܬܐ، ܐܫܘܐ ܠܢ ܡܪܢ ܘܐܠܗܢ. ܚܪܬܐ ܨܠܘܬܐ ܬܠܝܬܝܬܐ، ܩܕܫ ܦܓܪܢ ܒܦܓܪܘܟ ܩܕܝܫܐ. ܘܨܠܘܬܐ ܪܒܝܥܝܬܐ ܝܢ ܕܐܪܒܥܐ، ܐܢܐ ܛܥܝܢܐ ܝܘܢ، ܡܪܢ ܝܫܘܥ ܡܫܝܚܐ. ܐܝ ܝܠܗ ܨܠܘܬܐ ܕܫܟܪܬܐ. ܨܠܘܬܐ ܕܚܡܫܐ، ܡܢܐ ܦܪܥ ܠܡܪܝܐ ܟܠ ܦܪܥܢܐ ܘܥܠܝ. ܨܠܘܬܐ ܕܐܫܬܐ، ܝܐ ܚܬܢܐ ܫܡܝܢܐ. ܐܢܐ ܒܬ ܟܠܗ ܬܢܝ ܠܗܘܢ، ܡܦܠܚ ܠܗܘܢ ܟܗܢܐ ܓܘ ܪܙܐ ܩܕܝܫܐ ܩܕ ܡܚܙܐ ܐܘܦ ܗܘ ܣܢܝܩܐ ܝܠܗ. ܣܒܒ ܓܘ ܡܚܛܘܛܐ ܕܕܝܪܒܟܪ ܐܚܘܢܘ̈ܬܝ، ܕܘܪܐ ܕ15، ܡܚܙܘܝܐ ܝܠܗ ܒܐܡܪܐ ܒܬ ܫܩܠ ܟܗܢܐ، ܗܘ ܕܝܠܗ ܝܗܒܐ ܩܘܪܒܢܐ ܩܕܝܫܐ ܘܝܗܒܠ ܠܗ ܠܟܗܢܐ، ܗܘ ܕܝܠܗ ܡܩܕܘܫܐ، ܘܐܡܪ ܓܘ ܡܪܬܐ ܡܚܣܝܢܬܐ ܡܢ ܚܪܡܫܐ ܠܡܠܟܘܬܐ ܠܟܗܢܐ ܕܐܠܗܐ ܩܐ ܦܘܚܠܐ ܕܚܛܝܬ̈ܐ. ܝܢ ܐܢ ܝܠܗ ܒܐܡܪܐ، ܐܢ ܗܘܐ ܡܗܘܡܢܐ، ܐܡܪ ܠܗ ܡܗܘܡܢܐ، ܐܢ ܝܠܗ ܡܫܡܫܢܐ، ܠܡܫܡܫܢܐ ܙܗܝܐ، ܟܠ ܚܕ ܐܝܟ ܕܪܓܐ. ܘܓܘ ܐܓܪܬܐ ܕܡܪܝ ܝܫܘܥܝܗܒ ܩܕܡܝܐ ܩܐ ܡܪܝ ܝܥܩܘܒ، ܒܐܡܪܐ ܒܬܪ ܕܫܩܠ ܟܗܢܐ، ܗܘ ܕܥܒܝܕ ܠܗ ܪܙܐ ܩܕܡܝܬܐ، ܒܬ ܝܗܒܠ ܩܐ ܟܠܗ ܩܠܝܪ̈ܝܩܐ ܕܝܢܐ ܬܡܐ، ܘܚܪܬܐ ܝܗܒܠ ܩܐ ܐܦܣܩܘܦܐ، ܘܚܪܬܐ ܩܐ ܐܪܟܕܝܩܘܢ، ܘܚܪܬܐ ܩܐ ܕܐܢܝ ܟܗܢ̈ܐ ܡܗܝܪ̈ܢܐ، ܘܒܐܡܪܐ ܗܘ ܕܩܘܕܫ ܠܗ ܘܗܘ ܕܩܪܐ ܠܗ ܐܘܢܓܠܝܘܢ، ܗܘ ܒܬ ܝܗܒܠ ܠܗܘܢ ܐܢܝ ܟܠܗ. ܘܫܪܐ ܡܢ ܓܒܪܝܠ ܘܡܝܟܐܝܠ ܕܝܢܐ ܪܫܐ ܕܡܠܐܟ̈ܐ ܬܡܐ ܕܝܢܐ ܓܘ، ܝܥܢܝ ܡܢ ܕܐܢܝ senior ܡܠܐܟ̈ܐ، ܝܢ ܡܫܡܫܢ̈ܐ. ܘܒܡܪܝ ܬܝܕܘܪܘܣ ܕܡܦܣܘܣܝܐ ܡܕܟܘܪܐ ܝܠܗ، ܘܐܓܪܬܐ ܕܡܪܝ ܝܫܘܥܝܗܒ ܩܕܡܝܬܐ، ܒܐܡܪܐ ܝܠܗ، ܒܐܡܪܐ ܦܓܪܐ ܕܡܪܢ ܠܟܗܢܐ ܢܟܦܐ، ܝܢ ܠܡܫܡܫܢܐ ܕܐܠܗܐ، ܝܢ ܠܡܗܘܡܢܐ ܙܗܝܐ، ܠܚܘܣܝܐ ܕܚܘܒܐ. ܝܥܢܝ ܦܓܪܐ ܕܡܪܢ ܝܫܘܥ ܡܫܝܚܐ، ܒܫܪܝܪܘܬܐ ܩܕ ܠܐ ܝܠܗ ܗܘ ܒܪܢܫܐ ܫܟܘܬܐ، ܠܟܠ ܚܕ ܒܕܪܓܐ. ܘܡܫܡܫܢܐ ܙܐ ܒܐܡܪܐ ܐܝܓܗ ܕܝܗܒܠ ܐܡܪ ܕܡܐ ܝܩܝܪܐ ܠܚܘܣܝܐ ܕܚܘܒܐ، ܘܡܫܬܘܬܐ ܪܘܚܢܝܬܐ، ܡܫܬܝܬܐ، ܝܢ ܫܬܝܬܐ ܪܘܚܢܝܬܐ ܠܚܝ̈ܐ ܗܠ ܐܒܕ، ܠܟܗܢܐ ܢܟܦܐ، ܝܢ ܠܡܫܡܫܢܐ ܕܐܠܗܐ، ܠܡܗܘܡܢܐ ܙܗܝܐ، ܠܕܝ، ܘܟܠ ܚܕ ܒܕܪܓܐ. ܚܪܬܐ ܒܐܡܪܐ ܝܠܗ ܡܪܝ ܢܪܣܝ ܡܠܦܢܐ، ܒܐܡܪܐ ܒܬ ܦܠܛ ܟܗܢܐ ܘܟܐ ܒܪܟ ܠܛܝܦܐ ܘܐܡܪ: ܫܦܩܬ ܕܡܪܢ ܝܫܘܥ ܡܫܝܚܐ ܗܘܝܐ ܥܡܘܟܘܢ، ܝܢ ܡܘܗܒܬܐ ܛܝܒܘܬܐ ܕܡܚܝܢܐ ܡܪܢ ܝܫܘܥ ܡܫܝܚܐ ܬܫܬܡܠܗ ܒܪ̈ܚܡܐ ܥܡ ܟܠܢ. ܘܚܪܬܐ ܦܠܛ ܒܚܩܪܐ ܘܐܝܩܪܐ ܘܬܫܒܘܚܝܬܐ ܦܓܪܐ ܕܡܫܝܚܐ، ܘܒܐܡܪܐ ܡܬܒ ܐܝܕܬ̈ܐ ܡܗܘܡܢܐ، ܐܝܕܐ ܕܝܡܝܢܐ ܠܣܡܢܐ ܛܘܦܣܐ ܕܨܠܝܒܐ ܩܕܝܫܐ ܐܝܟ ܕܝܠܗ ܡܕܟܘܪܐ ܒܡܪܝ ܬܝܕܘܪܘܣ. ܫܩܠܚ ܠܗ ܒܐܡܪܐ ܝܠܗ ܡܪܝ ܬܝܕܘܪܘܣ، ܒܫܩܠܐ ܝܘܚ ܡܪܢ ܡܢ ܥܠ ܙܩܝܦܐ ܘܢܫܩܐ ܝܘܚ ܩܕܡܝܬܐ، ܒܐܡܪܐ ܝܠܗ ܡܬܚ ܠܗ ܠܩܣܐ، ܡܬܒܚ ܠܗ ܪܫ ܥܝܢܢ ܝܢ ܓܘ ܥܝܢܢ، ܘܚܪܬܐ ܒܢܫܩܐ ܝܘܚ، ܚܪܬܐ ܒܫܩܠܐ ܝܘܚ. ܬܠܬܐ ܦܨܠܝܬ̈ܐ ܡܪܝ ܬܝܕܘܪܘܣ ܡܕܟܘܪܐ ܝܠܗ ܡܢ ܩܕܡ ܫܩܠܬܐ ܕܪܙܐ. ܐܚܟܝ ܚܙܝܬܘܢ ܐܚܢܢ ܐܚܟܝ ܫܩܠܚ ܠܗ right away ܠܐ ܢܦܠܝ ܩܛܥܬܐ ܡܢܗ ܠܐܪܥܐ، ܚܕ ܓܘܝܐ ܝܠܗ ܗܕܟܐ، which is ܪܒܐ ܚܛܝܬܐ ܝܠܗ. ܡܢ ܗܕܟܐ ܐܘܦ ܐܒܗ̈ܬܐ ܡܕܟܘܪܐ ܒܐܡܪܐ ܟܐ ܡܩܒܠܚ ܠܦܓܪܐ ܘܕܡܐ ܕܡܫܝܚܐ ܡܢ ܪܫ ܕܙܩܝܦܐ، ܗܘ ܕܒܝܗ ܦܪܩ ܠܢ ܨܠܝܒܐ ܕܡܪܢ ܡܚܝܢܢ ܩܡ ܝܗܒܠ ܠܢ ܚܝ̈ܐ. ܒܐܡܪܐ ܝܠܗ ܒܬ ܚܒܩܚ ܠܗ ܘܒܬ ܢܫܩܚ ܠܗ، ܘܚܪܬܐ ܒܬ ܐܟܠܚ ܠܗ، ܣܒܒ ܝܠܗ ܡܐܟܘܠܬܐ، ܝܥܢܝ ܠܝܣܚ ܠܗ ܒܟܟܢ. ܘܐܗܐ ܝܠܗ ܚܡܝܪܐ ܩܕܝܫܐ ܓܘ ܦܓܪܢ ܗܘܝܐ ܝܠܗ ܩܕ ܡܩܕܫ ܠܟܠܗ ܦܓܪܢ، ܠܓܒܝܠܬܢ، ܠܗܝܟܠܢ، ܘܗܘ ܡܩܘܕܫܐ ܒܦܓܪܐ ܘܕܡܢ، ܦܐܫ ܡܩܘܕܫܐ ܒܕܡܗ. ܒܐܡܪܐ ܝܠܗ ܡܪܝ ܝܫܘܥܝܗܒ ܩܕܡܝܐ، ܒܐܡܪܐ ܟܐ ܡܒܪܟ ܛܝܦܐ ܡܢ ܥܠ ܕܪܓܐ ܕܩܣܛܪܘܡܝܢܐ، ܐܝ ܬܪܝ ܒܨܠܐ ܟܗܢܐ، ܒܬܪ ܕܨܠܐ ܠܗܘܢ ܟܠܗ ܦܠܛ ܠܗܘܢ، ܟܠܗ ܐܝܐ ܪܙܐ، ܘܟܠ ܚܕ ܒܝܗܒܠ ܠܗ ܒܘܬ ܕܪܓܐ ܕܝܗ. ܒܐܡܪܐ ܘܐܢ ܟܗܢܐ ܠܐ ܨܠܐ ܠܗ ܗܘ ܕܡܩܪܒ، ܒܐܡܪܐ ܟܠܐ ܡܢ ܝܡܝܢܐ ܕܡܕܒܚܐ، ܘܨܠܐ ܗܘ ܐܦܣܩܘܦܐ ܕܝܠܗ ܬܡܐ ܗܘ ܡܩܪܒ. ܚܕ ܡܠܦܢܐ، ܗܘ ܕܠܐ ܝܢܐ ܒܝܕܥܝܐ ܫܡܗ ܡܢܝ ܝܠܗ، ܡܚܙܘܝܐ ܝܠܗ ܐܘܪܚܐ ܕܐܟܝ ܟܐ ܝܗܒܝ ܗܘܘ ܘܫܩܠܝ ܗܘܘ ܪܙܐ. ܒܐܡܪܐ ܒܬܪ ܕܫܩܠܝ ܗܘܘ ܡܫܡܫܢ̈ܐ، ܠܩܘܕܫܐ، ܝܥܢܝ ܠܦܓܪܐ ܕܡܪܢ ܘܕܡܗ. ܒܐܡܪܐ ܫܩܠ ܠܗ ܓܒܪܝܠ، ܚܕ ܡܢ senior ܫܡܫ̈ܐ، ܠܟܣܐ ܘܟܠܐ ܡܢ ܟܠܬܪܐ ܕܩܘܕܫ ܩܘܕܫ̈ܐ. ܘܛܠܒ ܡܢ ܟܗܢܐ ܕܒܪܟ ܠܛܝܦܐ، ܟܐ ܒܪܟ ܠܛܝܦܐ ܘܐܡܪ: ܡܘܗܒܬܐ ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܬܫܬܡܠܐ ܒܪ̈ܚܡܐ ܥܡ ܟܠܢ. ܘܐܢܝ ܐܡܪܝ، ܘܪܫܡ ܨܠܝܒܐ ܥܠ ܥܡܗ، ܬܪܥܐ ܕܩܢܟܐ ܐܝܟ ܕܝܠܗ ܡܚܕܘܝܐ، ܓܘܘܒ ܠܗ ܛܝܦܐ ܠܥܠܡ ܥܠܡܝܢ ܐܡܝܢ. ܚܪܬܐ ܫܪܝ ܐܝܟ ܕܐܡܪܝ ܥܘܢܝܬܐ، ܐܢ ܝܠܗ ܪܙܢܐܝܬ، ܐܡܪܝ: ܐܚܘܢܘ̈ܬܝ، ܐܟܐ ܝܩܒܠ ܦܓܪܐ ܕܒܪܐ ܥܡ ܪܥܝܬܐ، ܐܫܬܘܐ ܟܣܐ ܒܗܝܡܢܘܬܐ ܒܝܬ ܡܠܟܘܬܐ. ܒܐܡܪܐ ܩܕܡܝܬܐ ܦܠܛ ܓܒܪܝܠ ܫܩܝܠܐ ܠܟܣܐ، ܘܚܪܬܐ ܦܠܛ ܡܝܟܐܝܠ ܫܩܝܠܐ ܠܦܝܠܣܐ، ܐܝ ܕܝܠܗ صينية ܐܡܪܚ ܠܗ ܐܚܢܢ، ܗܝ ܡܓܡܐ ܕܓܘ ܦܓܪܐ ܕܡܪܢ، ܘܝܗܒܠ ܟܗܢܐ ܠܦܓܪܐ ܩܕܝܫܐ ܠܡܗܘܡܢ̈ܐ ܟܠ ܚܕ ܐܝܟ ܕܪܓܐ. ܒܐܡܪܐ ܒܬܪ ܦܪܩܐ ܥܘܢܝܬܐ ܕܒܝܡ، which is ܕܦܠܛ ܒܬܪ ܗܕܟ ܦܓܪܐ ܘܕܡܐ ܕܡܫܝܚܐ، ܘܡܒܪܟ ܫܪܝ ܒܙܡܪܐ ܘܫܒܘܚܐ ܬܫܒܘܚܝܬ̈ܐ. ܐܝܟ ܗܡܫܐ، ܐܝܟ ܐܘܦ ܬܠܡܝ̈ܕܐ ܕܡܪܢ ܒܬܪ ܫܩܠ ܠܗܘܢ ܪܙܐ ܩܕܝܫܐ، ܒܐܡܪܐ ܡܫܘܒܚ ܠܗܘܢ ܘܒܬܪ ܗܕܟ ܦܠܛ ܠܗܘܢ. ܘܐܚܢܢ ܟܡܐ ܕܡܠܟܐ ܥܡܢ ܝܠܗ ܓܪܓ ܡܫܒܚܚ ܠܗ، ܘܗܘܚ ܟܠܝܐ ܩܡܗ ܟܠ ܐܝܩܪܐ، ܠܐ ܗܘܚ ܒܠܝܓܐ ܗܡܙܘܡܐ، ܐܠܐ ܗܡܫܐ ܗܘܚ ܡܙܝܘܚܐ ܒܬܫܒܘܚܝܬ̈ܐ، ܣܒܒ ܥܡܢ ܝܠܗ ܡܪܢ ܘܓܘܢ ܝܠܗ ܘܒܝܢܬܢ ܝܠܗ. ܘܐܝܟ ܗܡܫܐ ܐܚܘܢܘ̈ܬܝ ܚܙܝܬܘܢ ܫܩܠ ܡܬܚ ܐܝܕܢ ܠܒܣܡܐ، ܝܠܗ ܛܘܦܣܐ ܕܕܘܟܝܐ، ܦܝܫܚ ܡܚܝܐ ܪܝܚܐ ܒܣܝܡܐ ܕܩܕܝܫܘܬܐ، ܩܕ ܡܨܚ ܩܪܒܢܚ ܡܢ ܕܐܗܐ ܦܓܪܐ، ܩܕ ܡܩܕܫ ܠܢ ܐܗܐ ܒܣܡܐ ܕܦܠܛ ܠܗ ܡܢ ܡܕܒܚܐ. ܘܐܝܕܐ ܝܡܝܢܐ ܠܣܡܠܐ ܛܘܦܣܐ ܕܨܠܝܒܐ. ܘܐܝܬ ܠܗ ܪܒܐ ܥܘܢܝܬ̈ܐ ܒܣܝܡ̈ܐ، ܚܕ ܡܢܗ ܝܠܗ ܕܦܝܫܐ ܙܡܝܪܬܐ ܒܥܕܢܐ ܕܥܐܕܢ̈ܐ ܡܪܢܝܐ: ܚܝܠ ܡܪܢ ܐܝܕܐ ܕܦܫܛ، ܡܩܘܝ ܝܐ ܡܪܢ ܐܝܕܬ̈ܐ ܕܦܫܝܛܐ ܝܢܐ، ܘܫܩܠ ܩܘܕܫܐ ܠܥܠܡ ܥܠܡܝܢ. ܚܕܟܡܐ ܐܡܪܝ ܕܡܪܝ ܐܦܪܝܡ ܪܒܐ ܝܠܗ، ܘܐܝܢ actually ܠܐ ܝܠܗ ܕܡܪܝ ܐܦܪܝܡ ܪܒܐ، ܝܠܗ ܕܥܒܕܬܐ ܝܠܗ ܠܝܙܕܢ ܪܒܐ. ܝܙܕܢ ܝܗܘܐ ܚܕ ܡܢ ܐܒܗ̈ܬܐ ܕܥܕܬܐ، ܠܐ ܝܠܗ ܕܡܪܝ ܐܦܪܝܡ ܚܝܠ ܡܪܢ، ܐܠܐ ܠܝܙܕܢ. ܐܚܟܝ ܡܪܢ ܝܫܘܥ ܡܠܟܐ ܣܓܝܕܐ ܕܐܡܪܚ ܡܪܢ ܝܫܘܥ ܡܠܟܐ ܣܓܝܕܐ. ܐܝ ܕܡܪܝ ܐܦܪܝܡ ܪܒܐ. ܐܝܢܐ ܚܝܠ ܡܪܢ ܐܝܕܝܗܝ ܕܦܫܛ، ܐܝ ܕܥܒܕܬܐ ܝܠܗ ܠܡܪܝ ܝܙܕܢ ܪܒܐ، ܚܕ ܡܢ ܐܒܗ̈ܬܐ ܓܢܒܪ̈ܐ ܕܥܕܬܐ ܕܟܬܝܒܐ ܝܠܗ ܪܒܐ ܥܘܢܝܬ̈ܐ ܒܣܝܡ̈ܐ ܘܪ̈ܘܚܢܝܐ. ܕܝܠܗ ܡܥܢܝܐ ܚܝܠ ܝܐ ܡܪܢ ܐܝܕܬ̈ܐ ܕܝܢܐ ܦܫܝܛܐ، ܫܩܠܚ ܠܩܘܕܫܐ ܩܐ ܚܘܣܝܐ ܕܚܘܒܐ. ܘܐܝ ܦܝܫܐ ܐܡܝܪܬܐ ܒܥܐܕܢ̈ܐ ܡܪܢܝܐ، ܐܝ ܐܚܪܬܐ ܟܐ ܦܝܫܐ ܐܡܝܪܬܐ ܒܝܘܡܢ̈ܐ ܕܚܕܒܫܒܢ̈ܐ ܥܝܕܝ̈ܐ ܐܝܓܗ ܕܠܐ ܝܠܗ ܥܐܕܐ. ܚܪܬܐ ܐܝܬܠܢ ܚܕܐ ܐܚܪܬܐ ܡܬܘܝܐ ܝܢܐ ܐܒܗ̈ܬܐ، ܒܐܡܪܐ ܝܢܐ ܥܘܢܝܬܐ ܕܫܩܠܬܐ ܕܪܙܐ ܩܕܝܫܐ، ܝܐ ܐܡܝܪܗ ܟܠ ܡܗܘܡܢܐ ܘܗܘ ܒܚܫܐ ܒܫܩܠܐ، ܝܠܗ ܩܕܫ ܦܓܪܢ، ܦܓܪܢ ܩܕܝܫܐ ܘܚܣܐ ܚܘܒܐ ܒܕܡܘܟ ܝܩܝܪܐ. ܘܕܐܟܝ ܬܐܪ̈ܬܢ، ܝܥܢܝ ܬܐܪ̈ܬܢ ܝܢܐ ܪܥܝܢܐ، ܝܥܢܝ our conscience، ܝܥܢܝ ضمائر ܕܝܢ، ܒܙܘܦܐ ܕܟܢܢܘܟ، ܒܙܘܦܐ ܕܟܢܢܘܟ. ܙܘܦܐ ܝܗܘܐ ܗܝ ܣܦܢܓܐ ܕܡܦܠܚܝ ܗܘܘ ܠܗ، ܝܠܗ ܚܕ نبات، ܟܐ ܡܪܝܨܝ ܗܘܘ ܒܝܗ ܕܡܐ ܥܠ ܓܘ ܩܕܘܫ ܩܘܕܫܐ، ܓܘ ܥܬܝܩܬܐ. ܡܫܝܚܐ ܣܒܪܐ ܕܟܝܢܐ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ. ܚܪܬܐ ܐܝܬܠܢ ܥܘܢܝܬܐ ܙܐ ܐܢ ܝܠܗ ܕܥܢܝܕܐ، ܝܥܢܝ ܝܘܡܢ̈ܐ ܫܚܝܡ̈ܐ، ܟܐ ܐܡܪܝ ܗܘܘ ܪܙܐ ܕܢܣܒ، ܪܙܐ ܕܢܣܒ ܒܗܝܡܢܘܬܐ، ܗܘܐ ܠܢ ܡܪܝ ܠܚܘܣܝܐ ܚܘܒܐ. ܐܝܐ ܟܬܝܒܐ ܝܠܗ ܡܪܝ ܛܝܡܬܐܘܣ ܩܬܘܠܝܩܐ ܕܘܪ ܕܫܒܥܐ. ܚܪܬܐ ܐܢܝ ܟܠܗ ܦܝܫܝ ܐܡܝܪ̈ܐ، ܟܠܗ ܝܠܗ ܡܗܕܪܬܐ ܘܡܫܒܚܬܐ ܘܦܪܦܠܬܐ ܒܡܪܢ ܩܕ ܦܓܪܗ ܘܕܡܗ ܠܐ ܗܘܐ ܐܠܢ ܠܕܝܘܢ، ܐܠܐ ܗܘܐ ܠܚܘܣܝܐ ܕܚܛܝܬ̈ܐ ܘܠܦܘܚܠܐ ܘܠܒܗܪܢܬܐ ܘܠܡܩܕܫܬܐ ܘܠܡܚܝܬܐ ܘܐܢܝ ܡܘܗܒ̈ܬܐ ܪ̈ܘܚܢܝܐ ܟܠܗ ܕܩܒܠܚ ܠܗܘܢ ܓܘ ܕܐܗܐ ܦܓܪܐ ܕܡܫܝܚܐ، ܟܡܐ ܐܢܢܩܝܐ ܝܠܗ ܓܘ ܚܝܘܬܢ. ܚܪܬܐ ܒܐܬܝܐ ܝܠܗ ܒܬܪ ܕܟܠ ܫܩܠ ܘܐܡܪܐ ܡܐ ܕܫܩܠ ܥܡܗ ܩܘܕܫܐ، ܡܕܥܪ ܦܬܘܪܐ ܕܪܙܐ ܕܟܗܢܐ ܠܕܘܟܬܗ، ܝܥܢܝ ܒܬܪ ܕܡܕܥܪ ܠܗ ܟܠ ܡܢܕܝ ܕܘܟܬܗ، ܘܚܪܬܐ ܥܒܪ ܟܗܢܐ ܘܡܟܪܙ ܡܫܡܫܢܐ ܘܐܡܪ. ܠܐ ܗܠܐ ܐܢܝ ܒܫܩܠܐ ܪܙܐ ܐܡܪܝ ܟܠܢ ܗܟܝܠ. ܩܡܘ؟ ܐܡܪܐ ܙܒܘܢܐ ܐܡܪܐ ܓܘ، ܐܡܪܐ ܟܠܢ ܗܕܟܐ. ܐܝܠܝܢ ܕܗܘ ܝܕ ܡܘܗܒܬܐ ܕܛܝܒܘܬܐ، ܐܢܝ ܒܝܕ ܡܘܗܒܬܐ، ܒܝܕ gift ܕܫܦܩܬ ܕܪܘܚܐ ܕܩܘܕܫܐ، ܩܘܪܒܢܢ ܘܫܬܝ ܠܢ ܘܫܘܪܟ ܠܢ ܒܫܩܠܬܐ ܕܪ̈ܙܐ ܐܢܝ ܫܒܝܚ̈ܐ ܘܩܕܝܫ̈ܐ ܘܡܚܝܢ̈ܐ. ܣܒܒ ܕܘܠܗ ܒܐܡܪܐ ܫܩܠ ܠܢ ܘܦܪܩ ܠܢ، ܝܥܢܝ ܠܐ ܝܠܗ ܗܠܐ ܐܢܝ ܒܩܪܒܐ، ܒܐܡܪܐ ܩܘܪܒܢ ܠܢ، ܫܩܠ ܠܢ ܘܫܘܪܟ ܠܢ. ܢܘܕܐ ܟܠܢ ܡܘܕܠܐ، ܡܘܕܚ ܘܫܟܪܚ ܟܠܢ ܡܘܕܠܐ، ܘܢܫܒܚ ܠܐܠܗܐ، ܠܐܠܗܐ ܝܗܒܢܗ. ܝܥܢܝ ܟܠܢ ܒܬܪ ܕܫܩܠ ܠܢ ܫܟܪܚ ܘܫܒܚܚ. ܚܪܬܐ ܡܘ ܐܡܪ ܛܝܦܐ ܟܠܗ؟ ܫܘܒܚܐ ܠܥܠܡܐ ܘܗܘܬ ܕܠܐ ܡܬܡܠܐ. ܟܠܗ ܝܠܗ ܬܫܒܘܚܬܐ ܘܫܟܪܬܐ ܥܠ ܡܘܗܒ̈ܬܐ ܕܦܝܫ ܠܗܘܢ ܝܗܒܐ ܩܐܠܢ ܗܘ ܝܘܡܐ. ܒܐܡܪܐ ܝܠܗ ܡܪܝ ܢܪܣܝ ܩܝܬܪܐ ܕܪܘܚܐ ܥܠ ܕܐܝܐ، ܐܘܦ ܗܘ ܡܠܦܢܐ ܒܐܡܪܐ ܝܠܗ ܡܫܡܫܢܐ ܓܒܪܝܠ ܐܘܢ ܬܢܝ ܠܗ ܐܗܐ ܫܒܚܬܐ. ܒܐܡܪܐ ܝܠܗ ܡܪܝ ܢܪܣܝ ܩܝܬܪܐ ܕܪܘܚܐ ܟܠܢ ܗܟܝܠ ܡܫܒܘܚܐ ܝܘܚ، ܝܗܒܚ ܬܫܒܘܚܬܐ، ܒܐܡܪܐ ܝܠܗ ܡܪܝ ܢܪܣܝ، ܥܠ ܡܢܕܝ ܕܩܘܒܠ ܠܢ. ܒܐܡܪܐ ܚܪܬܐ ܒܬ ܐܡܪ ܟܗܢܐ ܝܐ ܡܪܝ ܒܟܠ ܝܘܡܝܢ، ܟܐ ܠܚܡܐ ܝܐ ܡܪܝ ܒܟܠ ܝܘܡܢ̈ܐ، ܘܙܕܩܐ ܒܟܠ ܙܒܢ̈ܐ، ܘܚܫܚܐ ܒܟܠ ܣܥܬ̈ܐ، ܠܡܘܕܝܐ ܘܠܫܟܘܪܐ ܘܠܡܣܓܕܐ ܘܠܣܓܕܬܐ ܘܠܡܫܒܘܚܐ ܠܫܡܘܟ ܡܙܕܝܢܐ ܕܓܘܪܘܬܘܟ. ܐܢܬ ܡܘܚܫܚ ܠܘܟ ܐܢܬ ܝܐ ܡܪܢ ܒܛܝܒܘܬܘܟ ܠܟܝܢܢ ܙܒܘܢ ܒܢܝ̈ܢܫܐ ܡܝܘܬܐ، ܥܡ ܪܘܚܢܐ ܠܫܡܟ، ܥܡ ܪܘܚܢܐ ܝܥܢܝ ܥܡ ܡܠܐܟܐ ܠܫܡܘܟ ܟܐ ܡܩܕܫܝ ܘܒܪܙܐ ܕܡܘܗܒ̈ܬܐ ܫܘܬܦܝ ܫܪܟܝ ܡܘܗܒ̈ܬܐ، ܐܢܝ ܡܘܗܒ̈ܬܐ ܪ̈ܘܚܢܝܐ، مواهب روحية، ܘܒܚܝܠܘܬܐ، ܘܒܚܠܝܘܬܐ ܕܦܬܓܡܝܟ ܢܬܒܣܡܘܢ، ܘܒܚܠܝܘܬܐ ܕܓܪܓܘܟ ܝܐ ܡܪܝ ܘܗܡܙܡܢܘܟ ܡܒܣܡܝ. ܩܠܐ ܕܫܘܒܚܐ ܘܫܟܪܬܐ ܠܐܠܗܘܬܘܟ ܡܪܝܡܬܐ، ܡܣܘܩܐ ܝܘܚ ܒܟܠ ܥܕܢܐ، ܡܪܐ ܕܟܠ، ܐܒܪܐ ܘܪܘܚ ܩܘܕܫܐ ܠܥܠܡܝܢ. ܚܪܬܐ ܓܘ ܛܝܦܐ ܐܡܪ ܐܡܝܢ. ܒܪܟ ܡܪܢ ܡܫܝܚܐ ܐܠܗܢ ܘܡܪܢ ܘܡܠܟܢ ܘܦܪܘܩܢ ܘܡܚܝܢܢ ܫܒܘܩܐ ܕܚܛܝܬ̈ܢ. ܛܝܒܘܬܘܟ ܘܪ̈ܚܡܘܟ ܩܡ ܡܚܫܚܬ ܠܢ ܠܫܩܠܐ ܪܙܐ. ܦܓܪܘܟ ܘܕܡܘܟ ܝܩܝܪܐ ܟܐ ܡܩܕܫ ܠܟܠ. ܐܗܐ ܝܠܗ ܦܓܪܐ ܟܐ ܡܩܕܫ ܠܟܠ. ܗܘ ܕܝܗܒܠ ܠܢ ܕܢܫܦܪ ܠܗ ܒܚܘܫܒ̈ܐ، ܒܬܚܡܢܝܬ̈ܐ، ܘܡܠܝܢ ܒܗܡܙܡܢ̈ܐ ܘܦܘܠܚܢ̈ܐ ܘܣܘܥܪ̈ܢܐ، ܕܗܘܐ ܠܢ ܡܪܝ ܥܪܒܘܢ ܪܗܘܢܐ، ܗܢܐ ܕܫܩܠ ܠܢ ܘܫܩܠܝ ܠܢ ܠܚܘܣܝܐ ܕܚܘܒ̈ܐ ܘܠܫܘܒܩܢܐ ܕܚܛܗ̈ܐ، ܘܠܗܝܒܝ ܓܘܪܬܐ ܕܩܝܡܬܐ ܡܢ ܒܝܬ ܡܝ̈ܬܐ ܘܠܚܝ̈ܐ ܚܕܬܐ ܒܡܠܟܘܬܐ ܕܫܡܝܐ. ܚܙܝܐ ܝܬܘܢ ܚܘܬܡܐ ܕܐܝܐ ܨܠܘܬܐ ܡܚܙܘܝܐ ܝܠܗ ܢܝܫܐ ܕܫܩܠܬܐ ܕܦܓܪܐ ܘܕܡܐ ܕܡܫܝܚܐ ܡܘܕܝ ܝܠܗ؟ ܝܠܗ ܚܘܣܝܐ ܕܚܛܝܬ̈ܐ، ܘܝܠܗ ܪܗܘܢܐ ܩܐ ܥܒܪܬܐ ܕܠܡܠܟܘܬܐ ܕܐܠܗܐ ܒܕܡܐ ܘܦܓܪܐ ܕܒܪܘܢܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܥܡ، ܚܪܬܐ ܒܐܡܪܐ ܥܡ ܟܠܢ ܕܫܦܪ ܩܡܘܟ ܒܛܝܒܘܬܐ ܘܪ̈ܚܡܐ ܠܥܠܡ ܥܠܡܝܢ. ܐܡܝܢ. ܐܡܝܢ. ܡܢܗܘܪܐ ܝܠܗ ܡܪܝ ܢܪܣܝ ܘܦܫܘܩܐ ܝܠܗ ܐܗܐ ܨܠܘܬܐ. ܒܐܡܪܐ ܗܝܓܗ ܟܗܢܐ ܟܐ ܡܨܠܐ ܘܡܘܕܐ ܠܐܠܗܐ ܕܟܠܗ ܐܘܢ ܡܪܝܐ ܐܠܗܐ ܕܡܘܚܫܚ ܠܗ ܠܓܢܣܢ ܠܪܙܐ ܚܩܝܪܐ، ܕܠܐ ܐܬܐ ܠܗ ܡܗܡܙܘܡܐ، ܟܐ ܛܠܒ ܘܡܦܪܦܠ ܕܡܚܠܠ ܠܢ ܕܫܦܪܚ ܩܡܘܗ ܒܚܘܫܒ̈ܐ، ܝܥܢܝ ܒܬܚܡܢܝܬ̈ܐ ܘܗܡܙܡܢ̈ܐ ܘܦܘܠܚܢ̈ܐ. ܗܝܓܗ ܨܠܘܬܐ ܡܠܘܦܐ ܝܠܗ ܗܘ ܦܘܡܐ ܡܚܝܢܐ، ܟܠܗ ܡܨܠܐ ܟܠܗ ܓܘ ܡܕܒܚܐ، ܘܠܒܕܪ ܥܡ ܟܠܗ جماعة ܒܝܗ ܟܐ ܡܫܪܐ ܟܠܗ ܨܠܘܬ̈ܐ ܒܩܕܡܝܬܐ ܘܒܪܡܫܐ، ܘܒܝܗ ܟܐ ܡܬܡܡ ܟܠ ܡܢܕܝ ܪܙܐ ܕܥܕܬܐ ܩܕܝܫܬܐ، ܣܒܒ ܟܠܗ ܕܗܝ ܝܠܗ ܚܘܫܒܢܬܐ ܕܟܠܗ ܪܫܐ ܕܟܠ ܨܠܘܬ̈ܐ، ܡܪܐ ܕܠܐ ܦܐܫ ܡܬܘܡܡܐ ܟܠ ܗܝܟ ܡܢܕܝ. ܝܥܢܝ ܡܘ؟ ܝܥܢܝ ܒܬܪ ܕܝܠܗ ܐܡܪܐ ܐܢܝ ܟܠܗ، ܚܪܬܐ ܒܐܡܪܐ ܐܡܪ ܨܠܘܬܐ ܡܪܢܝܬܐ ܠܐܟܐ ܡܕܟܘܪܐ ܝܠܗ ܕܨܠܘܬܐ ܕܐܘܢ ܕܒܫܡܝܐ ܡܪܝ ܢܪܣܝ ܡܕܟܘܪܐ ܝܠܗ ܬܠܬܐ ܓܗ̈ܐ ܦܝܫܐ ܗܘܐ ܐܡܝܪܬܐ. ܓܘ ܨܠܘܬܐ ܚܕܐ ܓܗܐ ܒܫܪܝܬܐ ܕܪܙܐ، ܚܕܐ ܓܗܐ ܒܦܠܓܐ ܕܪܙܐ، ܝܥܢܝ ܩܡ ܫܩܠܬ ܩܘܪܒܢܐ، ܘܚܕܐ ܓܗܐ ܒܬܪ ܫܩܠܬ ܩܘܪܒܢܐ، ܒܐܡܪܐ ܒܝܗ ܟܐ ܦܝܫܝ ܡܘܟܡܠܐ ܘܬܘܡܡܐ ܟܠ ܨܠܘܬ̈ܐ. ܐܠܐ ܡܪܝ ܛܝܡܬܐܘܣ ܕܘܪܐ ܕܫܒܥܐ ܡܘܪܐ ܐܚܟܝ ܩܕܝܫ ܩܕܝܫ، ܐܗܐ ܙܝܘܕܐ ܕܫܩܝܠܐ ܠܗ ܡܢ ܐܫܥܝܐ 6:6 ܡܘܙܝܕ ܠܗ ܒܪܝܫܗ. ܐܠܐ ܡܪܝ ܢܪܣܝ ܡܕܟܘܪܐ ܝܠܗ ܕܨܠܘܬܐ ܕܐܘܢ ܕܒܫܡܝܐ ܦܝܫܐ ܗܘܐ ܐܡܝܪܬܐ ܬܠܬܐ ܓܗ̈ܐ، ܬܠܬܐ ܓܗ̈ܐ ܒܪܙܐ ܘܐܡܪܐ ܘܓܘ ܟܠ ܨܠܘܬ̈ܐ ܥܕܬܢܝ̈ܐ ܗܕܟܐ ܟܐ ܦܝܫܐ ܗܘܐ ܫܘܪܝܬܐ ܘܗܠ ܬܡܡܬܐ. ܚܪܬܐ ܒܚܙܝܐ ܝܬܘܢ ܓܘ ܟܬܒܐ ܕܟܗܢܐ ܒܐܡܪܐ ܥܡ ܒܝܬ ܩܠܐ ܕܟܗܢܐ ܕܚܕ ܡܢ ܡܫܡܫܢ̈ܐ ܐܣܪ ܘܠܐ ܘܥܒܕ ܟܗܢܐ ܘܡܫܠܡܝܢ ܠܚܕܕܐ ܒܩܢܟܐ ܘܐܡܪܝܢ ܡܙܡܘܪܐ ܗܢܐ. ܘܐܡܪܝ ܚܕ ܡܙܡܘܪܐ، ܗܘ ܕܝܠܗ ܫܒܚ ܠܡܪܝܐ ܡܢ ܫܡܝܐ، ܘܡܢܗ ܓܝܘܪܐ، ܠܒܪܐ ܕܝܗܒܠܢ ܦܓܪܐ ܘܕܡܐ، ܫܒܚܘ ܒܡܪܘܡܐ، ܠܒܪܐ ܕܝܗܒܠܢ ܦܓܪܐ ܘܕܡܐ، ܫܒܚܘ ܟܠܗܘܢ ܡܠܐܟ̈ܐ ܠܒܪܘܢܐ ܕܩܡ ܝܗܒܠܢ ܦܓܪܐ ܘܕܡܐ، ܫܒܚܘ ܟܠܗܘܢ ܚܝܠܘ̈ܬܐ ܠܒܪܘܢܐ ܕܩܡ ܝܗܒܠܢ ܦܓܪܐ ܘܕܡܐ. ܟܠܗ ܓܪܓܐ ܒܬ ܐܡܪܝ ܚܕ ܡܢ ܕܐܢܝ ܓܝܘܪܐ. ܚܪܬܐ ܐܡܪܝ ܫܒܚ ܠܡܪܝܐ ܟܠܟܘܢ ܥܡ̈ܡܐ، ܡܟܡܠܝ ܚܕ ܡܙܡܘܪܐ ܐܚܪܢܐ، ܥܠ ܡܘܗܒܬܐ ܕܠܘܬܢ، ܥܠ ܡܘܗܒܬܐ ܠܟܣܠܢ، ܫܒܚܝ ܟܠܗ ܐܡܘ̈ܬܐ ܥܠ ܡܘܗܒܬܐ ܕܠܘܬܢ، ܡܛܠ ܥܫܢܐ ܕܥܠܝܢ ܛܝܒܘܬܐ ܥܠ ܡܘܗܒܬܐ ܕܠܘܬܢ، ܫܪܝܪܐܝܬ ܡܪܝܐ ܘܠܥܠܡ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܡܥܠܡ ܕܡܐ ܠܥܠܡ، ܠܒܪܐ ܕܝܗܒܠܢ ܦܓܪܐ ܘܕܡܐ. ܚܪܬܐ ܕܥܪܝ ܐܡܪܝ، ܚܪܬܐ ܐܡܪܐ ܝܠܗ ܐܡܪܝ ܨܠܘܬܐ ܕܐܒܘܢ ܕܒܫܡܝܐ، ܐܘܢ ܕܐܡܝܪܢ ܫܪܝܐ ܟܠܗ ܪܙܐ ܫܪܘܝܐ ܝܠܗ ܒܝܗ، ܘܩܕܡ ܩܪܘܬܐ ܒܐܡܪܘܢ ܝܢܐ، ܘܚܪܬܐ ܒܬܪ ܡܩܪܒܬܐ ܙܐ ܒܐܡܪܘܢ ܝܢܐ، ܝܥܢܝ ܩܕܡ ܚܘܬܡܐ. ܘܚܪܬܐ ܐܡܪ ܟܗܢܐ ܠܚܘܬܡܐ، ܗܘ ܚܘܬܡܐ ܐܚܪܝܐ ܕܐܝܬ ܠܗ ܬܪܝ ܨܠܘ̈ܬܐ ܡܢ ܩܕܡ ܕܝܗ ܦܐܫ ܐܡܝܪܐ. ܐܢ ܨܠܘ̈ܬܐ ܝܢܐ ܕܝܘܡܢ̈ܐ ܕܥܐܕܢ̈ܐ ܝܢ ܕܚܕܒܫܒܢ̈ܐ ܝܢ ܝܘܡܢ̈ܐ ܦܫܝܛܐ. ܒܐܡܪܐ ܝܠܗ ܡܪܝ ܢܪܣܝ ܒܨܠܘ̈ܬܐ ܕܚܕܒܫܒܢ̈ܐ، ܘܐܝܓܗ ܕܐܡܪ ܟܗܢܐ ܘܫܟܪ ܘܡܘܕܐ ܠܐܠܗܐ، ܡܪܐ ܕܟܠ، ܗܘ ܕܩܡ ܡܚܫܚ ܠܢ، ܒܐܡܪܐ ܓܘ ܕܐܢܝ، ܚܕ ܡܢ ܐܒܗ̈ܬܐ ܒܐܡܪܐ ܓܘ ܕܐܢܝ ܬܪܝ ܓܘ ܨܠܘ̈ܬܐ ܐܝܓܗ ܕܝܠܗ ܒܐܡܪܐ ܟܗܢܐ ܒܛܠܒܐ ܝܠܗ، ܒܐܡܪܐ ܩܕ ܩܒܠ ܒܘܪܟܬܐ ܐܚܪܝܬܐ، ܒܐܡܪܐ ܝܒܪܟ ܛܝܦܐ ܗܝ ܥܕܢܐ ܟܠܗ ܠܒܪ̈ܟܟܐ، ܘܒܬܪ ܕܩܒܠ ܠܒܘܪܟܬܐ ܐܚܪܝܬܐ، ܗܝ ܒܘܪܟܬܐ ܕܡܪܢ ܕܝܗܒܐ ܠܗ ܩܐ ܬܠܡܝ̈ܕܐ، ܩܐܡ ܘܚܕ ܝܗܒ ܫܠܡܐ ܐܚܪܝܐ ܒܡܢܫܘܩܬܐ ܩܕܝܫܬܐ، ܐܝܟ ܕܝܠܗ ܡܕܟܘܪܐ ܡܪܝ ܦܘܠܘܣ ܕܝܗܒܝܬܘܢ ܚܕ ܫܠܡܐ ܠܗܘ ܐܚܪܢܐ ܒܡܢܫܘܩܬܐ ܩܕܝܫܬܐ، ܕܗܘܝܚ ܟܠܢ ܚܕ ܓܢܐ ܘܚܕ ܪܘܚܐ ܘܡܟܡܘܠܐ ܚܕ ܠܟܠܗ ܪܙܐ ܐܠܗܝܐ ܒܫܠܡܐ ܘܩܕܝܫܘܬܐ ܘܕܟܝܘܬܐ. ܘܐܗܐ ܨܠܘܬܐ ܥܒܪܬܐ ܝܠܗ ܒܕܪܐ ܕܬܫܥܐ، ܡܢ ܒܬܪ ܨܠܘܬܐ ܡܪܢܝܬܐ ܕܐܒܘܢ ܕܒܫܡܝܐ ܟܐ ܦܝܫܐ ܐܡܪܬܐ، ܒܐܡܪܐ ܦܠܛ ܟܗܢܐ ܥܠ ܬܪܥܐ ܕܩܕܘܫ ܩܘܕܫܐ ܘܟܠܐ ܡܢ ܓܒܐ ܕܝܡܝܢܐ ܘܬܠܝ ܠܗ ܐܗܐ ܒܘܪܟܬܐ ܕܚܬܡܬܐ ܐܚܪܝܬܐ، ܘܝܗܒܠ ܒܘܪ̈ܟܬܐ ܘܛܥܘܢܝܬ̈ܐ ܪ̈ܘܚܢܝܐ ܘܡܘܗܒ̈ܬܐ ܩܐ ܛܝܦܐ ܕܝܠܗ ܬܡܐ، ܐܢܝ ܕܫܩܠ ܠܗܘܢ ܦܓܪܐ ܘܕܡܐ ܩܕܝܫܐ، ܩܐ ܚܘܣܝܐ ܘܩܐ ܚܝܠܢܬܐ، ܩܐ ܡܪܕܘܝܐ، ܩܐ ܒܗܪܢܬܐ ܕܟܠܗ ܐܢܝ. ܘܐܗܐ ܨܠܘܬܐ ܝܠܗ ܦܘܠܝܬܐ ܥܠ ܟܠ ܚܕ ܒܝܘܡܐ، ܐܢ ܝܠܗ ܝܘܡ، ܐܢ ܝܠܗ ܥܐܕܢ̈ܐ، ܐܢ ܝܠܗ ܕܚܕܒܫܒܐ ܘܕܥܐܕܢ̈ܐ ܘܕܘܟܪ̈ܢܐ، ܟܠ ܚܕ ܐܝܬ ܠܗ ܕܓܢܗ ܟܐ ܦܝܫܐ ܐܡܪܬܐ ܡܢ ܩܕܡ ܛܝܦܐ ܦܠܛ. ܐܢܢܩܝܬܐ ܝܠܗ ܡܢ ܒܬܪ ܕܩܪܘ ܐܢܫܐ ܡܢ ܓܘ ܪܙܐ ܕܦܐܫ ܓܘ ܪܙܐ، ܠܐ ܫܩܠܝ ܠܩܘܕܫܐ ܝܢ ܠܦܓܪܐ ܕܡܫܝܚܐ ܘܦܠܛܝ، ܩܐ ܓܪܓ ܣܦܪܝ ܗܠ ܕܩܒܠܝ ܒܘܪܟܬܐ ܐܚܪܝܬܐ ܘܗܝ ܥܕܢܐ ܦܠܛܝ. ܘܗܘ ܕܝܠܗ ܦܠܛܐ ܒܫܩܠܐ ܝܠܗ ܠܦܓܪܐ ܕܡܫܝܚܐ ܘܦܠܛܐ ܝܠܗ، ܦܝܫܐ ܝܠܗ ܡܘܕܡܝܐ ܠܝܗܘܕܐ ܣܟܪܝܘܛܐ، ܗܘ ܕܝܗܘܐ ܝܬܝܒܐ ܒܚܠܐ ܥܡ ܡܪܢ، ܚܪܬܐ ܦܠܛ ܠܗ ܘܚܫ ܠܗ، ܦܠܛ ܠܗ ܚܝܢ ܘܙܘܒܢ ܠܗ ܠܡܪܗ ܒܙܘܙ̈ܐ. ܡܪܢ ܒܪܟ ܠܢ ܟܠܢ ܘܐܚܢܢ ܕܝܘܚ ܦܠܚܐ ܐܢܐ ܦܘܠܚܢ̈ܐ ܪ̈ܘܚܢܝܐ، ܘܐܢܝ ܕܝܢܐ ܒܫܡܥܐ، ܘܐܢܝ ܕܝܢܐ ܦܪܣܘ ܐܢܐ ܦܘܠܚܢ̈ܐ ܩܐ ܚܩܪܐ ܕܐܠܗܐ، ܘܝܗܒܠ ܠܢ ܕܥܒܕܚ ܟܠܗ ܪܙܝܘܬܐ ܘܕܒܩ ܒܐܝܕܬܢ، ܘܢܛܪ ܠܢ ܡܢ ܒܝܫܐ ܘܚܝܠܘ̈ܬܐ، ܕܝܕܥܚ ܐܢܢܩܝܘܬܐ ܕܦܓܪܐ ܘܕܡܐ ܕܡܫܝܚܐ ܓܘ ܚܝܘܬܢ، ܒܦܘܫܩܐ ܕܐܒܗ̈ܬܐ ܕܝܢܐ ܡܢܗܘܪܐ ܠܕܐܗܐ ܪܙܐ ܩܕܝܫܐ، ܒܚܕ ܡܠܦܢܘܬܐ ܡܥܓܒܢܬܐ ܒܚܝܠܐ ܕܪܘܚܐ ܕܩܘܕܫܐ. ܒܪܝܟܐ ܝܠܗ ܘܚܩܝܪܐ ܝܠܗ ܘܣܓܝܕܐ ܝܠܗ ܫܡܐ ܕܡܪܢ ܝܫܘܥ ܡܫܝܚܐ، ܥܠ ܟܠ ܡܢܕܝ ܕܝܗܒܠ ܠܢ ܝܘܡܐܝܬ، ܗܕܝܐ ܘܟܠ ܙܒܢܐ ܘܠܥܠܡ ܥܠܡܝܢ، ܐܡܝܢ.